ປັນຫຍັງຄືເອົາເນນນ້ອຍຍ່າງບິນທະບາດອອກໜ້າ? ມັນບໍ່ແມ່ນເນນເດ້ນັ້ນ ຮ່າງຄົນ ມັນເປັນຮ່າງ ຈະພາກັນຕິດສົມມຸດຫຼາຍ. ນັ້ນແຫຼະ ຄົນເຮົາມັນຍັງຕິດຮູບແບບ ມັນຍັງຄອຍຕຳໜິຜູ້ອື່ນຢູ່ນັ້ນ. ຄິດເບິ່ງຕົວເອງເດີ ແກ່ເຖົ້າຫົວຫງອກໃກ້ຕາຍຂະໜາດນັ້ນແລ້ວ ຍັງບໍ່ທັນໄດ້ລະຄວາມຍຶດໝັ້ນຖືໝັ້ນໃນຫຼາຍໆຢ່າງຢູ່ເດີ. ແຕ່ວ່າສາມະເນນນ້ອຍໆນີ້ ເຂົາລະໄດ້ນະ. ຕ່າງກັນບໍ່ລະ? ຕອນສູອາຍຸສ່ຳນັ້ນ ສູເຮັດຫຍັງຢູ່? ຖາມເຈົ້າຂອງເບິ່ງຕິ ບໍ່ແມ່ນທ່ຽວຕຳໜິແຕ່ຜູ້ອື່ນ ວ່າເຮົາເຮັດຜິດ. ມຶງເປັນເຈົ້າຂອງສາສະໜາບໍ ຈັ່ງຊິວ່າກູເຮັດຜິດ? ກູບໍ່ໄດ້ເງຶດໃຜເດ້. ມັນບໍ່ໄດ້ຜູກຂາດໄວ້ຕັ້ງວ່າພະເດ້ ຈັ່ງບັນລຸອະລະຫັນໄດ້ ຈັກບໍ່ລະ? ຕັ້ງ 20 ປີຂຶ້ນໄປນີ້ ມັນບໍ່ແມ່ນເດີ. ແຕ່ 4 ປີພຸ້ນຊິອຶດຢາກຫຍັງ? ແມ່ນແລ້ວ ຕຳລາ ແຕ່ຕຳລາກໍຍັງບໍ່ສ່ຳນັ້ນແຫຼະ. ຕຳລາຍັງເປັນວົງແຄບໆ ແຕ່ວ່າປະສົບການຈິງໃນການປະຕິບັດກວ້າງຂວາງຫາປະມານບໍ່ໄດ້. ເວົ້າບໍ່ເບິດ ມັນທຳມະດາເດ້. ນັ້ນແຫຼະ ສະໄໝພຸດທະການ ສາມະເນນນ້ອຍໆ ອາຍຸ 7 ຂວບ ພະສີວະລີນີ້ ພະພຸດທະເຈົ້າບວດໃຫ້ຕອນເປັນເນນເລີຍເດ້. ໝາຍເຖິງວ່າຖິ້ມສັງຄາພາດບ່າໃຫ້ເລີຍ. ຕໍ່ໄປນີ້ພວກເທີທັງຫຼາຍຢ່າມາກະທຳແນວນີ້. ເທີເປັນພິກສຸໃນທຳວິໄນແລ້ວ. ນັ້ນແຫຼະ ເພາະວ່າຫຍັງ? ເພາະຄວາມລ່ວງເກີນ. ພິກສຸທີ່ເປັນປຸຖຸຊົນທີ່ບໍ່ຮູ້ນະ ບໍ່ວ່າແຕ່ປຸຖຸຊົນທີ່ບໍ່ຮູ້ດອກ ໂສດາ ສະກິທາຄາ ອະນາຄາກະຊ່າງ ບໍ່ໄດ້ມີພູມຈິດພູມທຳ ສູ່ພະອະລະຫັນໄດ້ເດ້. ສະໄໝແຕ່ພຸດທະການຊິມີເນນທີ່ພຸດທະເຈົ້າທຳການບວດພະໃຫ້ສີ່ອົງນະ ພະເລວະຕະຜູ້ໜຶ່ງ ພະສັງຄິດຈະ ພະສີວະລີ ແລ້ວກະພະອີກອົງໜຶ່ງນັ້ນ ທີ່ເພິ່ນເປັນຜູ້ເກັ່ງໃນການແຈກສະຫຼາກະພັດ ລືມຊື່ເພິ່ນລະ ລືມລະ. ນີ້ສີ່ອົງ ເນນໃນພຸດທະສາສະໜາ ແຕ່ວ່າພຸດທະເຈົ້າບວດ ພຸດທະເຈົ້າປະທານສັງຄາໃຫ້ເປັນພະ ນີ້ກະມີເດີ ຟັງໄວ້ດີໆ ນັກສຶກສາ ນັກສຶກສາທັງຫຼາຍ ນັກຕຳລາ ນັກກົດໝາຍ ນັກວິໄຈ ນັກວິຈານ ແຕ່ວ່າມັນບໍ່ເຄີຍເບິ່ງໃຈເຈົ້າຂອງ ຈັ່ງຊັ້ນແຫຼະ. ເຮົານີ້ບໍ່ໄດ້ຫວັ່ນໄຫວຕໍ່ຫຼັກທຳເດ້ ເຮົານີ້ເອົາທຳເປັນໃຫຍ່ເດ້ ເຮົາບໍ່ໄດ້ສົນໃຈເດ້. ແມ້ແຕ່ຄຳວ່າພຸດທະສາສະໜາ ເຮົາກໍວ່າໃນນາມທີ່ຈິງເຮົາເອົາທຳມະໄປເດ້ ຄວາມຈິງຂອງສິ່ງທັງຫຼາຍທັງປວງໄປເດ້ ເຮົາເອົາມາເປັນໃຫຍ່. ທຳມະເຈດີນີ້ບໍ່ເຄີຍຕາຍ ຊິບອກໃຫ້. ຄືຫຍັງຄະ ສອນເລື່ອງນິບພານ ຕົວເອງເຖິງນິບພານຫຼືຍັງ? ຖ້າບໍ່ເຖິງ ກູຊິສອນບໍ? ກູບໍ່ໄດ້ເວົ້າອັນອ້ອແອ້ເດ້. ຖ້າກູບໍ່ຮູ້ ກູຊິສອນບໍ? ອັນສູຮູ້ໄດ້ຈັ່ງໃດວ່າກູບໍ່ຮູ້? ສູຕ້ອງຖາມຕົວເອງຊະກ່ອນ ຮູ້ຈັ່ງໃດວ່າກູບໍ່ຮູ້? ເອົ້າ ນີ້ຕ່າງຫາກ ບໍ່ວ່າພິກສຸນັກບວດ ບໍ່ວ່າຄົນກໍຄືກັນ. ສູຮູ້ໄດ້ຈັ່ງໃດວ່າກູບໍ່ຮູ້? ກູກໍຍັງບອກຢູ່. ມາເບິ່ງວາລະກິດກູແດ່ເຖີນ ກູກໍຍັງບອກຢູ່ ໃຜກໍເລີຍ ມາເບິ່ງກູຢູ່ໃສ? ກູເປັນໃຜຢູ່ໃສ? ມາເບິ່ງເອົາ. ນັ້ນແຫຼະ ຂະໜາດນັ້ນແຫຼະ ມັນບໍ່ໄດ້ຫວັ່ນໄຫວເດີຕໍ່ຄວາມຈິງ ຈັກບໍ່ລະ? ເຮົານີ້ເອົາທຳເປັນໃຫຍ່ຢູ່ແລ້ວ ບໍ່ສົນໃຈ. ຄິດເບິ່ງໂລດວ່າສິ່ງທີ່ເກີດໄດ້ຍາກທີ່ສຸດໃນອະນັນຕະຈັກກະວານ ຫຼື ມະຫັນຕະພົບອັນນີ້ນະ ຄືພະພຸດທະເຈົ້າ. ແລ້ວພະພຸດທະເຈົ້າເກີດມານີ້ເປັນຂອງທີ່ຍາກທີ່ສຸດ ແມ່ນວ່າເກີດມາຫຼາຍພະອົງແລ້ວກໍຊ່າງ ສູກໍຍັງຢູ່ຄືເກົ່ານັ້ນແຫຼະ ແຕ່ກູກໍຍັງຢູ່ຄືເກົ່າ ເຂົ້າໃຈບໍ່ລະ? ກູກໍຍັງວຽນວ່າຍຕາຍເກີດຢູ່ ນະ ກໍຈັ່ງຊັ້ນຕົວະ. ກູຊິໄປສະອອນຫຍັງ ພາສາສູ ກູຊິໄປຄວາມສຳພັນອີ່ຫຍັງ? ພາສາສັດ ແລ້ວ ບອກມາແມ້ ພາສາສັດ. ນັ້ນແຫຼະ ຈັ່ງວ່າຕອບຄຳຖາມ ສູນບັກແຮງເດ້ນີ້ ຈັ່ງດ່າຄົນເນາະ ຕາສິນ. ສູນເດ້ນີ້ ຈັ່ງດ່າ ບໍ່ສູນບໍ່ດ່າເດ້. ຄືສູສູນນັ້ນແຫຼະ ເວລາສູສູນໂມໂຫ ເວົ້າບໍ່ຖືກໃຈສູ ສູກໍຍັງດ່າກູ. ກູກໍສູນຄືກັນ ກູກໍດ່າສູຄືກັນ. ຕ້ອງຮັບໄດ້ທຸກຢ່າງທຸກແບບສິ ວ່າຊັ້ນ ເພິ່ນວ່າ. ແຕ່ກູວ່າສ່ຳນີ້ນະ ສູກໍຍັງຮັບບໍ່ໄດ້ ກູກໍຮັບບໍ່ໄດ້ຄືກັນ ເຂົ້າໃຈບໍ່ລະ? ກູກໍຮັບບໍ່ໄດ້ເດ້ ເພາະວ່າກູບໍ່ຮັບ ກູຄືບໍ່ເກັບ ເຂົ້າໃຈບໍ່ລະ? ຈັ່ງຊັ້ນຕົວະ. ຄິດເບິ່ງເຈົ້າຂອງນຳເດີ ອັນໜຶ່ງ ໃຜກໍດີ ຕອນເປັນເດັກນ້ອຍສ່ຳນີ້ ມີຄວາມຄິດຢາກບວດແລ້ວບໍ່? ມີຄວາມຄິດຢາກສວດປາຕິໂມກບໍ່? ມີຄວາມຄິດວ່າຢາກເດີນຈົງກົມບໍ່? ມີຄວາມຄິດຢູ່ບໍ່ວ່າເກີດມາມີແຕ່ທຸກກັບທຸກ ຄົນເຮົາເກີດມາເພື່ອຊິໄຫຼເຂົ້າໄປສູ່ຄວາມແຕກດັບ ຄືຄວາມຕາຍ ມີຄວາມຄິດຄືເດັກນ້ອຍອັນນີ້ບໍ່ນີ້? ຜູ້ທີ່ຖາມວ່າ ນັກປາດຜູ້ຮູ້ທັງຫຼາຍໃຫ້ຄຳຕອບທີນັ້ນນະ ອີກຜູ້ໜຶ່ງໜັກກວ່ານີ້ອີກ ໜັກກໍໜັກມັນນັ້ນແຫຼະ ຊິເວົ້າວ່າມາຈັ່ງຊີ້ ຕອນສູສ່ຳນີ້ ສູຄິດວ່າຈັ່ງໃດນີ້? ນັ້ນແຫຼະ ມັນໄກກັນບໍ່ລະ? ເບິ່ງເດີ ເບິ່ງເຈົ້າຂອງ ບອກເບິ່ງເຈົ້າຂອງ ຄືຈັ່ງເຂົາວ່າ ຜ່ານໂລກະທຳແປດໄດ້ຫຼືຍັງ? ກູຊິໄປຜ່ານແມ່ມັນຫຍັງ? ກູຢູ່ຊື່ໆນີ້ແຫຼະເນາະ. ອັນສູຜ່ານແລ້ວ ສູຄືຍັງຢູ່ໃນຮູຍ່ຽວຢູ່ຫັ້ນເນາະ ແມ່ນບໍ່ລະ? ຖາມເຈົ້າຂອງແມ້ ອອກຈາກຮູຍ່ຽວໄດ້ແລ້ວບໍ່? ທັງຜົວທັງເມຍສູນັ້ນແຫຼະ ມັນຮູ້ຈັກຮູຍ່ຽວບໍ່ດຽວນີ້? ຈັ່ງຊັ້ນແລ້ວ ຖ້າໄດ້ເວົ້າແລ້ວ ມັນບໍ່ໄດ້ຈົ່ງຫຍັງເດ້ເນາະ. ອອກຈາກຮູຫີໄດ້ແລ້ວບໍ່? ກູເວົ້າຊັດເຈນເດ້ ຈະບອກໃຫ້ ບໍ່ໄດ້ຕົວະໃຜເດ້ນີ້. ອີ່ຫຼີນັ້ນແຫຼ້ວ ລອງເບິ່ງແມ້ວ່າ ນັ້ນແຫຼະ ຕອນສູນ້ອຍໆສ່ຳນີ້ ສູຄິດຍ້ອນຫຼັງຢູ່ບໍ່? ສູບໍ່ຢາກອາຍເຂົາບໍ່ເນາະ? ແລ້ວເຂົາມີຄວາມຄິດລະດັບນີ້ແລ້ວ ແລ້ວຄົນຊິພົ້ນທຸກໄປແຕ່ນ້ອຍ ເຫັນບໍ່? ພະນັ້ນບໍ່ໄດ້ມາຜູກຂາດ ແຕ່ວ່າ 20 ປີ ແລ້ວຊິບວດໂດນໆເດ້. ແລ້ວຄຳວ່າພະ ຄວາມຈິງແລ້ວແມ່ນຄາລະວາດ ກໍສາມາດບັນລຸທຳໄດ້ ໂສດາ ສະກິທາຄາ ອະນາຄາ ໄດ້ທັງເບິດ. ແຕ່ວ່າຖ້າເຖິງອະລະຫັນແລ້ວຕາຍ ຕາຍໃນມື້ນັ້ນ ເວົ້າເດັດຂາດ ຜູກຂາດໄປເລີຍ ຕາຍໃນມື້ນັ້ນ ເພາະວ່າບໍ່ມີອຸປະນິໄສໄດ້ບວດ ເຂົ້າໃຈບໍ່ລະ? ໃນສະໄໝຄັ້ງພຸດທະການຊິອຶດຢາກຫຍັງ ຜູ້ໃດອະລະຫັນເປັນຄາລະວາດ ເວົ້າເອີ່ຍຊື່ອອກມາຄືສັນຕະຕິອຳມາດນີ້ຜູ້ໜຶ່ງ ນາຍໂຈລະຄາດອີກຜູ້ໜຶ່ງ ແລ້ວກະພະວັກກະລິອີກຜູ້ໜຶ່ງ ກັບພະພຸດທະເຈົ້າສ່ຳຕົວອັນນີ້ ແລ້ວພໍ່ໃຫຍ່ສຸດໂທທະນະອີກຜູ້ໜຶ່ງນີ້ ສີ່ຄົນຕອນນີ້ ບັນລຸອະລະຫັນມື້ນັ້ນ ຕາຍມື້ນັ້ນ ເນຍ ເວົ້າຜູກຂາດໄປເລີຍ. ຕຳລາກໍຜູກຂາດມາແນວນັ້ນ ກໍໄປອ່ານເອົາ ໃຜຢາກໄດ້ຄວາມຮູ້ ເປັນຈັ່ງຊັ້ນຕົວະ. ບໍ່ໄດ້ກ່ຽວດອກ ແຕ່ວ່າເນນບັນລຸອະລະຫັນບໍ່ໄດ້ ນັ້ນເປັນຊື່ສົມມຸດວ່າເນນຊື່ໆເດີ. ແຕ່ເນນຫຼາຍໆອົງໃນສະໄໝພຸດທະການ ໂກນຫົວເທື່ອດຽວບັນລຸອະລະຫັນ ບາງອົງໂກນຫົວສາມເທື່ອ ຜົມຕົກລົງດິນສາມເທື່ອ ຈັ່ງຊີ້ກໍມີເດ້. ເຮົາເປັນຕາຢາກອາຍຕົວະ ເບິ່ງແດ່ ເຖົ້າໃກ້ຕາຍແລ້ວເນາະ ບໍ່ທັນໄດ້ບັນລຸແມ່ງອີ່ຫຍັງຈັກຢ່າງ ຢູ່ເຮືອນກູສູນ. ຕາສິນມີຄວາມຄິດຄືເນນອັນນັ້ນຢູ່ບໍ່ດຽວນີ້? ຮະ? ໄປຫາອັນປັ້ນຂີ້ດິນ ແລ້ວເອົາສອກໃສ່ຂີ້ດິນຊາຍ ແລ້ວຍ່ຽວໃສ່ ແລ້ວກໍເປັນອັນເປັນໂຈກເດ້ ສະໄໝຕະກີ້ກໍດີເນາະ ແມ່ນບໍ່ລະ? ມີຄວາມຄິດຄືເຂົາບໍ່ລະ? ຍ້ອນເຂົ້າມາເບິ່ງຕິ ໃຜກໍເລີຍ ຄືບໍ່ຢາກອາຍແດ່ເນາະ ຕະກີ້ກູໄປຢູ່ໃສ ກູຄືບໍ່ເຫັນຄືເພິ່ນ ກໍວ່ານີ້ແຫຼະເວີຍ. ອັນນີ້ຈອບ ຖ້າຕຳໜິ ຕຳໜິມາໂລດ ກູຖີບແມ່ງເບິດ ແລ້ວກໍບໍ່ສົນໃຈດອກ. ພຸດທະເຈົ້າຫັ້ນເກີດມາຫຼາຍອົງແລ້ວ ຂະໜາດເປັນຂອງທີ່ຍາກທີ່ສຸດ ຍິ່ງກວ່າການເກີດເປັນມະນຸດອີກ. ແຕ່ເພິ່ນເປັນມະນຸດກໍຍາກແລ້ວ ມະນຸດມາເກີດເປັນມະນຸດອີກກໍຍາກຄັກແລ້ວ. ວ່າຊັ້ນຊິບອກວ່າ ສູລອດຕະແກງມາໄດ້ຈັ່ງໃດ? ມັນສ່ຳປາຍເຂັມກັບທ້ອງຟ້ານັ້ນເດ້ ຄວາມເກີດເປັນຄົນນັ້ນນະ. ແລ້ວສັດທັງຫຼາຍທີ່ເຮົາເວົ້າອອກມາບໍ່ໄດ້ເບິດນັ້ນ ມັນທຽບກັນບໍ່ໄດ້ນະ. ລັກສະນະ ແລະ ອຸປະນິໄສ ເບິ່ງລັກສະນະຄົນນຳເດີ. ນິ່ງ ບໍ່ຫວັ່ນໄຫວ ຕົງ ລັກສະນະຄົນນຳນັ້ນ ເປັນລັກສະນະນິ່ງ ບໍ່ຫວັ່ນໄຫວ ເປັນຈັ່ງຊັ້ນ ຕົງ ບໍ່ມີຄວາມອາໄລ ແລ້ວກໍບໍ່ຟ້ອງອີກ ບໍ່ຄືຫຼານຍາຍເລັກ ເຂົາລັງແກວ່າຊັ້ນ ນິ່ງໆ ເສີຍຢູ່ເດ້ ແລ້ວກໍບໍ່ຟ້ອງອີກ ທັງໆທີ່ເຮົາເຫັນຢູ່ເດ້ນີ້ ແຕ່ວ່າເຮົາບໍ່ໄປໃຫ້ເຫັນໂຕເຮົາດອກ. ຜູ້ນັ້ນເຮັດນັ້ນໃສ່ບໍ່ ຜູ້ນີ້ເຮັດນີ້ໃສ່ບໍ່ ສ່າຍຫົວຊື່ໆເດ້ ບໍ່ປາກເດ້. ຕັ້ງແຕ່ເຂົາລຸມມັນວ່າຊັ້ນ ທຳມະດາວ່າເນນນ້ອຍອັນນີ້ ບໍ່ໄດ້ຄືຫຼານຍາຍເລັກເດ້ ເລື່ອງໂປ ອັນນັ້ນເຮັດນັ້ນ ອັນນີ້ເຮັດນີ້ໂລດເດ້. ໂອ້ຍ ມັນຄືກັນກັບຍາຍເລັກເນາະ. ຍາຍເລັກກໍໄປນັ່ງຈອບເບິ່ງຜູ້ນັ້ນຜູ້ນີ້ ຖ້າຈັບຜິດ ຍາຍເລັກກໍດີ ນັ່ງ ຜູ້ໃດມາທາງໃດຊິໄປນັ່ງເບິ່ງ ເຮັດຕາປິບໆໆໆເດ້ ຢູ່ໃນມຸມໃດມຸມໜຶ່ງ ແລ້ວກໍຖ້າຈັບຜິດເຂົາ ແມ່ນບໍ່ລະຍາຍເລັກ? ເປັນຈັ່ງຊັ້ນອີ່ຫຼີແມ່ນບໍ່? ຕົວະຂ້ອຍບໍ່ໄດ້ດອກ ຜູ້ໃດມາເຈົ້າຈະຈອບ ແຕ່ຈັບຜິດເຂົາ ບໍ່ໄດ້ມີຫຍັງ. ອັນນີ້ມັນຖືກກັນບໍ່ເອົາດອກ ບໍ່ວ່າ ແຕ່ອັນນີ້ມັນຜິດໃຈເພິ່ນນັ້ນແຫຼະ ນີ້ນັ້ນນີ້ນີ້ວ່າ ຄືກັນຄັກ ເປັນຈັ່ງຊັ້ນອີ່ຫຼີ. ແລະຈັ່ງວ່າ ບໍ່ຕ້ອງໃຫ້ມັນສຶກດອກ ມັນໄວ້ນີ້ເລີຍເນາະ. ດັດນິໄສມັນຕົວະ ໃຫ້ມັນຖືກຕາມໃຈມາຕະຫຼອດ ມັນຕ້ອງຂັດໃຈມັນຕົວະ ມັນບໍ່ຮູ້ຈັກຂັດໃຈມັນເອງ ເປັນຈັ່ງຊັ້ນ. ນັ້ນແຫຼະ ເປັນຫຍັງເຮົາຄືໃຫ້ເນນນ້ອຍບິນທະບາດເດີນຂ້າງໜ້າ? ຮູ້ຈັກວ່າຄຳວ່າໄມ້ແກ່ດັດຍາກ ໄມ້ອ່ອນດັດງ່າຍ. ການຝຶກຄົນກໍຝຶກຕັ້ງແຕ່ມັນເປັນເດັກນ້ອຍ ມັນຍັງອ່ອນຢູ່ພີ້ຕົວະ. ການດັດໄມ້ ຖ້າຈະດັດງ່າຍກໍດັດໄມ້ອ່ອນເດ້ ບໍ່ແມ່ນດັດໄມ້ເຖົ້າ. ດັດໄມ້ເຖົ້າ ດັດໄມ້ແກ່ ມັນແຕກແລ້ວກໍມັນຫັກ. ຍິ່ງໄມ້ແຫ້ງນີ້ຫັງໄປກັນໃຫຍ່ເລີຍ. ແລ້ວກໍຢ່າຍຶດຕິດຫຼາຍ ໃນເລື່ອງວ່າອັນນັ້ນເນນ ອັນນີ້ພະ ບວດຫຼາຍພັນສາກັບບວດໜ້ອຍພັນສາ ມັນບໍ່ໄດ້ກ່ຽວກັນກັບຄວາມຈິງອັນປະເສີດເດ້. ຄວາມຈິງນີ້ ເຮົາຖືຫຼັກຄວາມຈິງ ເຮົາຖືຫຼັກທຳ. ຖືກໍບໍ່ຖືດອກ ແຕ່ວ່າໃຫ້ບໍ່ຫວັ່ນໄຫວກັບຫຍັງຫຼາຍຢ່າງ ຈັກວ່າ ຄຳວ່າຖືນີ້ເປັນຄຳເວົ້າ ໝັ້ນຄົງໃນຫຼັກທຳ ບໍ່ຫວັ່ນໄຫວ ບໍ່ສົນໃຈພ້ອມ ພາສາຄົນຊື່ເນາະ ສະອອນແມ່ຫຍັງ ທຳນາກິນເອງເລີຊັ້ນ ກູບໍ່ໄດ້ທຳຍາກດອກ ມັນມາໃນຫູດັງກູນີ້ ເຂົ້າໃຈບໍ່ລະ ເນາະ ແຕ່ຊີ້ ກູບໍ່ໄດ້ທຳຫຍັງແລ້ວ ກູຊື່ໆຢູ່ ມາໃນຫູດັງກູເບິດນະ ໃຜກໍເລີຍ ຈັ່ງຊັ້ນແຫຼະ ປານວ່າມັນເປັນເຈົ້າຂອງກຳເດ້. ແຕ່ລັກສະນະຄົນເປັນຜູ້ນຳ ລັກສະນະຂອງຜູ້ບໍ່ຫວັ່ນໄຫວ ມັນມີເອກະລັກຂອງມັນໃນໂຕແຮງໂຕເອງຢູ່ແລ້ວ. ຍ່າງນີ້ຕົງໄປຂ້າງໜ້າ ເປັນຜູ້ບໍ່ຂ້ອງກ່ຽວເດ້ ໃນໃຈເພິ່ນເດ້ ເປັນບໍ່ຂ້ອງກ່ຽວ ເປັນບຸລຸດອາຊະໄນເດ້ ແລ້ວກໍມັກທ່ຽວໄປດຸດດັ່ງນໍແລັບ ພວກນີ້ ນັ້ນເດ້ ມັນກໍເບິ່ງຢູ່ ມັນວົນຕະດົນຕະປີກາຍ ຕົວມັນຢາກບວດ ນັ້ນ ບາດນີ້ທຽບໃສ່ເຈົ້າຂອງຕິ ບາດນີ້ ຜູ້ຕຳໜິນັ້ນເດີ ຕະກີ້ອັນ ມຶງຢູ່ໃສ? ມຶງເຖົ້າປານນີ້ແລ້ວ ມຶງຍັງມາຕຳໜິຜູ້ອື່ນຢູ່ນັ້ນນາ. ທຽບເບິ່ງດູ ມີຄວາມຄິດຢາກບວດຢູ່ບໍ່? ມີຄວາມຄິດຢາກເດີນຈົງກົມຢູ່ບໍ່? ມີຄວາມຄິດຢາກພາວະນາຢູ່ບໍ່? ມີຄວາມຄິດຢູ່ບໍ່ວ່າ ຄົນເຮົານີ້ເກີດມາເທົ່າໃດຕາຍເທົ່ານັ້ນເນາະ? ມີຄວາມຄິດຢູ່ບໍ່? ບໍ່ມີຜູ້ໃດພົ້ນຄວາມຕາຍເນາະ ມັນທຸກເນາະ ມີຄວາມຄິດແບບນີ້ຢູ່ບໍ່? ສ່ຳອາຍຸເນນນ້ອຍນັ້ນນະ ຈັກປີບຸ ເທົ່າໃດລະ 6-7 ປີນີ້ບໍ? ປະມານນັ້ນລະເນາະ. ຕອນ 6-7 ປີນັ້ນ ສູມີຄວາມຄິດແບບນີ້ບໍ່? ແມ່ນບໍ່ລະ? ນີ້ແຫຼະ ຜູ້ເຂົາຊິພົ້ນ ມັນກໍເປັນຈັ່ງຊີ້ຕົວະ. ຕະກີ້ສູຢູ່ໃສນະ? ສູບໍ່ຢາກອາຍບໍເນາະ? ຍັງໄປຫາອັນ ຍັງແກະຂີ້ດັງກິນຢູ່ເດ້ນີ້ ຕະກີ້ ແມ່ນບໍ່? ຄືຕາສິນນັ້ນແຫຼະ ຍັງກິນຂີ້ດັງເຄັມຢູ່. ເຮົາກໍກິນຄືກັນແຫຼະ ຈັ່ງຮູ້ຈັກວ່າມັນເຄັມ ຈັກວ່າຕ້ວຍມັນເຊັດດາກ ນັ້ນແຫຼະ ທຽບເບິ່ງເຈົ້າຂອງເດີ ເປັນຕົວຢ່າງ ເຫັນຄວາມຕ່າງບໍ່ລະ? ໃຜກໍດີ ຜູ້ທີ່ເບິ່ງ ຜູ້ທີ່ຄອຍຕຳໜິນັ້ນ ບາດນີ້ເຮົາຕຳໜິຄືນໝັ້ງ ບາດນີ້ຊິຮັບໄດ້ຢູ່ບໍ່? ບໍ່ແມ່ນໃຫ້ແຕ່ເຮົາຮັບໄດ້ເດ້ ເຮົາບໍ່ຮັບຢູ່ແລ້ວ ເຮົາກໍເລີຍເທຄືນ ເຂົ້າໃຈບໍ່ລະ? ບໍ່ແມ່ນວ່າເຂົາພູດອະໄລກໍຕ້ອງຮັບໄດ້ຊິ ວະ ກູບໍ່ຮັບແມ່ງແລ້ວ ກູໄດ້ຖີບເອົາແລ້ວ ພາສາສູ ກູໄປເຮັດມາແຕ່ກູພຸ້ນເດ້ລະ ອີ່ຫຍັງກໍເລີຍ ກູບໍ່ໄດ້ບວດນຳສູແໝ ກູບວດນຳທຳມະ. ເພາະວ່າກູເຫັນຄວາມຈິງໃນທຸກຊີວິດສັບພະສັດ ແລະກໍຄວາມຈິງຂອງຕົນເອງຕ່າງຫາກນະ. ມັນມີປະເພນີທາງພຸດທະສາສະໜາ ກໍເລີຍບວດນຳຕົວະ ຈັ່ງຊີ້ຕ່າງຫາກເດ້ລະ. ເຮົາໄປຝຶກມາຂອງເຮົາເອງ ເຮົາມາຮູ້ ເຮົາມາເຫັນຂອງເຮົາເອງ ຊິມາຕັດສິນຜິດຖືກບໍ ບໍ່ງຶດດອກ. ຈົ່ມລະມື້ນີ້ ຈົ່ມອີກແລ້ວ ສູນອີກແລ້ວ ສູນຊິມາອີກແລ້ວ ສູນ ຈັ່ງຊັ້ນເດີ. ຍ້ອນຄືນເບິ່ງຕົວເອງເດີ ຫາຄົນຕາຍຖິ້ມຊື່ໆເລີຍ ບໍ່ຈັກຫຍັງ. ເຄີຍມີຄວາມຄິດວ່າຢາກບວດຢູ່ ເຄີຍມີຄວາມຄິດວ່າຢາກເດີນຈົງກົມຢູ່ບໍ່? ເຄີຍມີຄວາມຄິດຢູ່ບໍ່ວ່າ ເດັກນ້ອຍສ່ຳນັ້ນມາຖາມ ທຸກຄົນທຸກສິ່ງທຸກຢ່າງເກີດມາເທົ່າໃດຕາຍເທົ່ານັ້ນເນາະ ມັນເຄີຍມີຢູ່ບໍ່ແນວສ່ຳນັ້ນ? ສູເຄີຍຖາມຄົນຢູ່ບໍ່? ເດັກນ້ອຍສ່ຳນີ້ຖາມແມ ຜົມບໍ່ຢາກຫຍຸ້ງ ຜົມບໍ່ຢາກຫຼິ້ນກັບໃຜ ຜົມຢາກໄດ້ທາງຈົງກົມ ເຮັດທາງຈົງກົມໃຫ້ຜົມແດ່. ສູເຄີຍມີຄວາມຄິດຢູ່ບໍ່? ແຕ່ໂຄດພໍ່ໂຄດແມ່ສູກໍຕາຍໄປຫຼາຍແລ້ວ ພໍ່ແມ່ສູພາເວົ້າຢູ່ບໍ່ແນວນີ້? ໂຕຜູ້ເອງກໍມີຢູ່ບໍ່ ອຸປະນິໄສແນວນີ້? ນັ້ນແຫຼ້ວ ວ່າຊັ້ນຊິວ່າບໍ່? ວ່າຊັ້ນກູຊິສູນບັດນີ້ ກູກໍສູນຕົວະວ່າແນວນີ້ດອກ. ແຕ່ພໍ່ກັບແມ່ມຶງຫັ້ນນະ ຈັກບໍ່ລະ? ປູ່ຍ່າຕາຍາຍມຶງຫັ້ນນະ ຮູ້ຈັກບໍ່? ເຄີຍເວົ້າແນວນີ້ຢູ່ບໍ່? ຂະໜາດເຖົ້າຈົນວ່າເຜົາຖິ້ມບໍ່ແຮງດອກເນາະ ຕົວເອງກໍຍັງຊິເຖົ້າຈົນເຜົາຖິ້ມ. ຍ້ອນຄືນມາເບິ່ງເຈົ້າຂອງເດີ. ຖ້າຜູ້ໃດມີອາລົມຄວາມຮູ້ສຶກໂກດກ້ຽວຮຸນແຮງ ບໍ່ພໍໃຈ ແຕ່ວ່າໃຫ້ຫັນມາເບິ່ງເຈົ້າຂອງວ່າແບບນີ້ເດີ ເອະ ກູບໍ່ພໍໃຈເລື່ອງໃດ? ເຂົາເຮັດໃຫ້ກູເດືອດຮ້ອນ ເສຍ ຄໍຂາດບາດຕາຍຢູ່ບໍ່? ກູຄືສູນໃຫ້ເຂົາຄັກແທ້ນໍ? ຍ້ອນມາເບິ່ງຕິ. ນັ້ນແຫຼະ ແລ້ວເອົາຄວາມຈິງໂດຍທຳນີ້ເຂົ້າມາປຽບທຽບເຈົ້າຂອງ ແລ້ວພິກຄວາມຄິດໃໝ່ ມັນກະໄດ້ດວງຕາເຫັນທຳຕົວະ. ບໍ່ແມ່ນວ່າຊິສູນ ຢາກເອົາຊະນະແທ້ຄວາມເຫັນວ່າຄວາມເຫັນເຈົ້າຂອງຖືກເດ້. ຖ້າວ່າຖືກ ສຸກກໍເກີດໄປກັບຖືກ ຖ້າວ່າຜິດ ສຸກກໍເກີດໄປກັບຜິດ. ແຕ່ວ່າກູບໍ່ມີຜິດບໍ່ມີຖືກ ແລ້ວກູກໍບໍ່ມີບຸນພ້ອມ ກູບໍ່ແມ່ນຄົນບຸນ ບໍ່ມີສິນພ້ອມ ມີແຕ່ຮິບໂປແຕ່ມີສິນ ບໍ່ມີສິນພ້ອມ ບໍ່ມີບຸນພ້ອມ ບໍ່ມີຜິດ ບໍ່ມີຖືກພ້ອມ. ຈັກມັນເປັນແນວໃດ ບໍ່ຈັກວ່າມັນເປັນແນວໃດຄືກັນ ນັ້ນແຫຼະ. ເອົາໄປບັດນີ້ ສູກໍເອົາໄປວິຈານບັດນີ້ ເອົາມັນເຕັມທີ່ເນາະ ແທັກຊີ ງັດອອກມາເລີຍຕຳລານີ້ ງັດອອກມາ ຊິເອົາຫຍັງມາຈັບຜິດກັນນະ ເອົາມາ ເບິ່ງດູ ກູຊິນອນຫຼັບຢູ່ບໍ່? ກູຢ້ານກູນອນບໍ່ຫຼັບຢູ່ ສູຈະສູນໃຫ້ກູເດີ ກູຢ້ານກູນອນບໍ່ຫຼັບ ຈັ່ງຊັ້ນຕົວະ. ກໍຍ້ອນເບິ່ງເຈົ້າຂອງຕົວະເນາະ ອີ່ຫຍັງນະ. ພວກເບິ່ງຢູ່ນັ້ນເດີ ຖາມຕົວເອງເດີ ຖາມຕົວເອງຈາກຄວາມຈິງໃຈຂອງຕົວເອງໂລດເດີ. ເຫັນເນນອັນເດີນບິນທະບາດອອກຂ້າງໜ້າ ຕັ້ງແຕ່ກີ້ນັ້ນ ກູມີຄວາມຄິດແນວນີ້ບໍ່ນໍ? ກູຢູ່ໃສ ກູຄືບໍ່ເປັນແນວນີ້ເດີ? ເດໂຕນເຈົ້າຂອງແດ່ ບໍ່ຕ້ອງເດໂຕນຜູ້ອື່ນ. ບໍ່ຕ້ອງຢ້ານດອກ ບໍ່ຕ້ອງຢ້ານຫຼວງພໍ່ຜິດດອກ ແລ້ວກໍບໍ່ຕ້ອງຫ່ວງຫຼວງພໍ່ດອກວ່າຢ້ານຫຼວງພໍ່ຕົກນະລົກ ເຮັດຜິດ. ບໍ່ຕ້ອງຫ່ວງ ຫ່ວງເຈົ້າຂອງເດີ ບັກຫຼ້າ ບັກຫຼ້າໃດກໍຊ່າງແມ່ງດອກ ພາສາໝາກໍງຶດບໍ່ ອີ່ຫຼີນັ້ນແຫຼ້ວ ນັ້ນແຫຼະ ນຳ ຖ້າຜູ້ໃດຮູ້ເລິກເຊິ່ງໃນຂໍ້ຄວາມນີ້ໄດ້ ກັບຍ້ອນເຂົ້າກະແທກຕົວເອງ ຜູ້ນັ້ນກໍໄດ້ດວງຕາເຫັນທຳ ປັບປຸງຕົວເອງນັ້ນແຫຼະ. ແຕ່ວ່າທຸກຄົນໃຫ້ໝັ້ນໃຈໃນຄວາມຈິງ ຄວາມຈິງຄືຫຼັກທຳ ຫຼັກທຳຄືຄວາມຈິງ. ເຮົານີ້ບໍ່ຫວັ່ນໄຫວໃນຄວາມຈິງເລີຍ. ຍຶດຄວາມຈິງ ຍຶດກໍຄືບໍ່ຍຶດ ແຕ່ວ່າມັນເປັນຄຳເວົ້າຊື່ໆ. ເຮົານີ້ບູຊາທຳເດ້ ທຳຕາມຫຼັກທຳ ທຳຕາມຄວາມຈິງ. ບໍ່ໄດ້ສົນໃຈ ເຮົາບໍ່ເວົ້າເລື່ອງສາສະໜາພຸດເລີຍກໍໄດ້ ເຮົາເວົ້າຕາມຄວາມຈິງ. ພຸດທະກໍແປວ່າຜູ້ຮູ້ຕື່ນເບີກບານ ເອີ້ນວ່າແນວທາງຂອງຜູ້ຮູ້ ເອີ້ນວ່າພຸດທະສາສະໜາຊື່ໆ. ແຕ່ວ່າທຳມະນີ້ຄືຄວາມຈິງຂອງສັບພະສິ່ງທັງປວງໃນໂລກ ໃນຈັກກະວານ. ໃນອະນັນຕະຈັກກະວານອີກ ຫາປະມານບໍ່ໄດ້ອີກ. ເປັນຄວາມຈິງ ສິ່ງໃດສິ່ງໜຶ່ງເກີດເປັນທຳມະດາ ສິ່ງນັ້ນດັບເປັນທຳມະດາ ບໍ່ກ່ຽວກັບສາສະໜາເລີຍ. ຝຣັ່ງ ອັງກິດ ຖ້າສົມມຸດວ່າສາສະໜາຄຣິດ ສາສະໜາອິດສະລາມ ເວລາຄົນທີ່ຮັກຕາຍ ໄຫ້ນຳຢູ່ບໍ່? ມີຄວາມຮັກ ພັດພາກຈາກສິ່ງທີ່ຮັກ ມີຄວາມທຸກ ເພາະວ່າຈະພັດພາກຈາກສິ່ງທີ່ຮັກ ມີຢູ່ບໍ່? ປ່ວຍຢູ່ບໍ່? ສາສະໜານັ້ນ ສາສະໜານີ້ ຖ້າເວົ້າເລື່ອງສາສະໜາ ເຈັບໄຂ້ໄດ້ປ່ວຍຢູ່ບໍ່? ແມ່ນບໍ່ລະ? ກິນເຂົ້າຢູ່ບໍ່? ຮ້ອນ ຫິວ ໜາວຢູ່ບໍ່? ຈັ່ງຊັ້ນແລ້ວ ແມ່ນບໍ່ໄດ້ເວົ້າເລື່ອງສາສະໜາຊະເລີຍກໍໄດ້ເດ້ລະ ເວົ້າເລື່ອງຄວາມຈິງເລີຍ ເວົ້າເລື່ອງທຳມະ. ນີ້ແຫຼະທີ່ພະພຸດທະເຈົ້າເຮົາ ພະສາສະດາຂອງເຮົາ ເພິ່ນບໍ່ໄດ້ເຄົາລົບແນວອື່ນເດ້ ເພິ່ນເຄົາລົບທຳຢ່າງດຽວ. ເນຕິຂອງເຮົາເອງ ເຮົາກໍແບບນັ້ນ ບໍ່ປ່ຽນແປງເປັນອື່ນດອກ. ຈັ່ງຊັ້ນ ບໍ່ມີບຸກຄົນຜູ້ໃດຜູ້ໜຶ່ງໃນໂລກ ທີ່ສົມຄວນຊິເຄົາລົບກາບໄຫວ້ເດ້. ມີແຕ່ຄວາມຈິງຄືທຳມະເທົ່ານັ້ນ ນີ້ຕ່າງຫາກ ແຫຼະ. ແຕ່ວ່າທຸກຄົນໝັ້ນໃຈຕົວເອງ ໝັ້ນໃຈໃນຫຼັກທຳ ໝາຍເຖິງວ່າໝັ້ນໃຈໃນຄວາມຈິງຂອງເຈົ້າຂອງເອງເດີ. ໄມ້ອ່ອນດັດງ່າຍ ຖ້າເຮົາບໍ່ດັດເຂົາຕອນນີ້ ເຮົາຊິໄປດັດຕອນໃດ? ເຮົາກໍນຳຄວາມຈິງນີ້ແຫຼະ ເຂົ້າມາໃຫ້ເຂົາໄດ້ຮູ້. ໄມ້ແກ່ມັນດັດຍາກ ຍິ່ງເບິດຢ່າງແລ້ວ ທັງຫັກທັງຜຸເຖົ້າໄປ ແຕກດັບທຳລາຍໄປເລີຍ ເຫັນບໍ່ລະ? ແຫຼະ ຖືວ່າເຮົາດັດ ບໍ່ໄດ້ຍາກດອກ ຜ້າຂາວເອົາຫຍັງໄປຂຽນໃສ່ ມັນກໍເປື້ອນໃສ່ສີນັ້ນທັນທີໂລດ. ວ່າມັນຈຶ່ງພະຍາຍາມເອົາຫຼັກທຳ ຄ່ອຍໆຊຶມຊາບຫຼັກທຳແຫ່ງຄວາມຈິງໃຫ້ຟັງ ທຸກຢ່າງ ບໍ່ວ່າຫຍັງທັງສິ້ນ. ເຮົາເຫັນຄົນເກີດຄົນຕາຍ ສ່ຳນັ້ນເຂົາກໍເຄີຍເຫັນຄົນເກີດເຫັນຕາຍມາຫຼາຍແລ້ວ ສ່ຳນັ້ນເຂົາກໍເຄີຍເຫັນຄົນເຈັບຄົນປວດຄົນປ່ວຍມາຕາຍມາຫຼາຍແລ້ວຄືກັນ. ແຕ່ນີ້ຄືຄວາມຈິງ ສິ່ງທີ່ເຮົາໃຫ້ເຫັນ. ແລ້ວເຂົາກໍມີໃນໂຕຂອງເຂົາເອງພ້ອມເດ້. ນັ້ນແຫຼະ ຄົນຊິພົ້ນທຸກໄດ້ແຕ່ນ້ອຍເນາະ ແມ່ນບໍ່ລະ? ຕົວເອງບໍ່ທັນໄດ້ຮູ້ທາງຊິພົ້ນເລີຍເດ້ ແຕ່ວ່າເຂົາເຫັນທາງແລ້ວເດ້ ນີ້ແໝ. ມັນເປັນຕາສະອອນນຳຄືຫຍັງນີ້ເດ້ເນາະ. ບໍ່ເຫຼືອໂຕນເຈົ້າຂອງບໍ່? ຕະກີ້ກູຢູ່ໃສ ກູຢູ່ໃສ ກູຄືບໍ່ເປັນຄືເພິ່ນຫັ້ນນາເນາະ. ອັນນີ້ຄອຍຈອບ ຖ້າຈັບຜິດເບິ່ງດູນັ້ນ ທຳມະດາບໍ່? ເຮົາກໍຈັກເປັນອີ່ຫຍັງດອກ ຈັ່ງມາເວົ້າໂອ້ ມາເວົ້າອ້ອຍ ເອົາໃຫ້ຄົນມາເຂົ້າໃຈ ໃຫ້ຄົນອັນ ຄືຢາກໃຫ້ຄົນໄປນິບພານຄັກແທ້ ຄືກູນີ້ແໝ ກູຄືສູນແທ້ບາດນີ້. ໂອ້ຍ ຈະວ່າເວົ້າອະທິບາຍຫຍັງໃຫ້ມັນປານນີ້ເນາະ. ຈັ່ງຊັ້ນ ພາສາສັດເນາະ ຈັ່ງຊັ້ນແລ້ວ ຈັ່ງວ່າຫັນມາເບິ່ງເຈົ້າຂອງເດີ ໄປກໍດີ ບໍ່ແມ່ນໄປເບິ່ງຜູ້ອື່ນ. ເຂົາກຳລັງຝຶກໂຕເອງ ເປັນອຸປະນິໄສມາແຕ່ເກີດ ຈັ່ງຊັ້ນ ຫາຍາກຢູ່ເດີ. ຫາພະນີ້ຫາຍາກກວ່າທອງຄຳອີກເດ້. ທອງຄຳມີຢູ່ທົ່ວໂລກໂລດເນາະ ປະເທດໃດກໍມີຄືກັນເດ້ ເພັດກໍມີຄືກັນ ທົ່ວໂລກຄືກັນ. ແຕ່ວ່າພະຜູ້ໜຶ່ງຜູ້ໜຶ່ງນີ້ ເບິ່ງ ມັນຫາຍາກຄັກ ແມ່ນບໍ່? ເອົາ ອັນຜູ້ມັນວ່າມັນບໍ່ທັນໄດ້ເປັນຢູ່ແໝ. ຖ້າມັນເປັນມັນຊິວ່າບໍ່? ເລີ່ມແຕ່ພະໂສດາບັນຂຶ້ນໄປ ເຂົາບໍ່ດູຖູກໃຜເດີ ແມ້ກະທັ່ງໝາ ຊິວ່າຫຍັງກັບຜູ້ມີຜ້າກາສາພັດ ບໍ່ດູຖູກເດີ ຈັ່ງຊັ້ນແຫຼະ. ຫາກິນແຕ່ເຈົ້າຂອງກໍບໍ່ທັນໄດ້ກຸ້ມປາກກຸ້ມທ້ອງຢູ່ເນາະ. ເຂົາຮູ້ຈັກສູບໍ່ລະ? ເຂົາຮູ້ຈັກກູທົ່ວໂລກເດ້ ເຮັດໄດ້ຄືກູບໍ່? ຢູ່ວ່າມັນອີກ ຢູ່ວ່າມັນອີກ ເບິ່ງກູໂດດສູນນີ້ ກູຊິນອນຫຼັບບໍ່? ໄປຜູກຄໍຕາຍເດີ ເບິ່ງກູຊິນອນຫຼັບບໍ່? ນາ ຈັ່ງຊັ້ນຕົວະ. ທຸກຄົນມີປະສົບການເດີ ສາສະໜາໃດກໍຊ່າງ ເຖິງໜ້າໜາວກໍໜາວຄືກັນ. ກ່ຽວກັບສາສະໜາບໍ່ລະນີ້? ນີ້ເຮົາກຳລັງພູດເຖິງຄວາມຈິງຂອງທຸກຊີວິດສັບພະສັດ. ເຖິງໜ້າຮ້ອນກໍຮ້ອນຄືກັນ ລະດູການກໍປ່ຽນແປງໄປ ຫາຄວາມທ່ຽງແທ້ແນ່ນອນບໍ່ໄດ້. ໂລກນີ້ຫາຄວາມທ່ຽງແທ້ແນ່ນອນບໍ່ໄດ້. ລະດູຝົນ ລະດູໜາວ ລະດູຮ້ອນ ເຫັນບໍ່? ຄົນກໍຮ້ອນ ຄົນກໍໜາວ ຄົນກໍຫິວ ສາສະໜາອື່ນໆຫິວບໍ່? ຫິວຄືກັນ. ເວລາໄປຂ້າເຂົາ ໄປລັກຂອງເຂົາ ມີຄວາມເຮົາຮ້ອນ ແລະ ກັງວົນບໍ່? ຫວັ່ນໄຫວບໍ່? ຕົກໃຈບໍ່? ຢ້ານເຂົາມາຂ້າຄືນບໍ່? ນີ້ແໝ ທຳມະແໝ ນີ້ຄືຄວາມຈິງທີ່ທຸກຄົນເປັນຢູ່ແໝ. ເຮົາບໍ່ໄດ້ເວົ້າເລື່ອງສາສະໜາພຸດ ຄຣິດ ອິດສະລາມເດ້ດຽວນີ້. ເວລາລູກຕາຍນັ້ນ ເສຍໃຈບໍ່? ພໍ່ຕາຍແມ່ຕາຍເສຍໃຈບໍ່? ຍາດພີ່ນ້ອງບຸກຄົນທີ່ຮັກຕາຍເສຍໃຈບໍ່? ອັນນີ້ແໝ ເປັນທຸກບໍ່? ນີ້ແໝ ນີ້ຄືຄວາມຈິງເດ້. ແລ້ວກໍບໍ່ມີໃຜເຮັດໃຫ້ໃຜຕາຍເດ້ ເຈົ້າຂອງໄດ້ເກີດມາເອງຕາຍເອງ ແມ່ນບໍ່ລະ? ເຈັບປວດປ່ວຍເປັນໂລກນັ້ນເປັນໂລກນີ້ ຄົນເປັນມະເຮັງ ຜູ້ໃດເອົາມະເຮັງໃຫ້? ເຈົ້າຂອງໄດ້ເປັນເອງເຮັດເອງເນາະ. ປວດແຂ້ວ ຜູ້ໃດປວດໃຫ້? ຫຼືມີຜູ້ເສກ ມີຜູ້ດົນບັນດານໃຫ້ປວດບໍ່? ພະອິນພະພົມພະເຈົ້າບໍ່? ເທີຈົ່ງປວດຟັນນະ ມີຢູ່ບໍ່? ບໍ່ແມ່ນນາ ເພາະວ່າເຈົ້າຂອງມາເກີດເອງ ມາຮັບທຸກຈາກຮ່າງກາຍອັນນີ້ເອງ. ນີ້ເຮົາກຳລັງເວົ້າເລື່ອງທຳມະ ເຮົາບໍ່ເວົ້າເລື່ອງສາສະໜາໃດເດ້ ເຮົາເວົ້າເລື່ອງທຳມະເລີຍ. ເວລາປວດແຂ້ວ ຟັນຜຸຄືກັນບໍ່? ທົ່ວໂລກນີ້ເນາະ. ພວກຄົນປ່າບໍ່ຈັກຫຍັງ ຫຼືສັດກໍຊ່າງ ຟັນຜຸບໍ່? ຟັນຜຸຄືກັນ ປວດຄືກັນ ຮ້ອງຄືກັນ ເວລາມັນເຈັບມັນປວດມາ. ບໍ່ວ່າແຕ່ຄົນ ໝານັ້ນແໝ ແມວນັ້ນແໝ ເອົາເຫັນໆນີ້ແໝ ເວລາເຂົາເອົາລູກມັນໄປນີ້ ມັນກໍໄຫ້ນຳຄືກັນເດ້. ພວກງົວພວກຄວາຍນີ້ ເວລາເຂົາຊິຈູງເຂົ້າຫຼັກປະຫານ ຄືເອົາໄປຂ້າໂຮງຂ້າສັດ ມັນໄຫ້ເດ້ ມັນກໍຢ້ານຕາຍຄືກັນແໝ. ຈິງບໍ່ລະ? ຈັ່ງຊັ້ນແລ້ວໃຜກໍດີ. ນີ້ເຮົາກຳລັງເວົ້າເລື່ອງຄວາມຈິງເດ້ນີ້. ເຮົາເວົ້າເລື່ອງທຳມະ. ເພາະວ່າເຮົາເອົາຄວາມຈິງເປັນໃຫຍ່ຢູ່ແລ້ວ. ເວລາອັນຫິວເຂົ້າມາກໍຫິວເຂົ້າຄືກັນຕົວະ ໃຜກໍເລີຍ ສັດກໍຫິວຄືກັນ ຄົນກໍຫິວຄືກັນເນາະ ແມ່ນບໍ່ລະ? ຫຼືວ່າສາສະໜາພຸດບໍ ຈັ່ງຫິວຈັ່ງຮ້ອນ? ສາສະໜາອື່ນບໍ່ເປັນຕິ? ໄປລັກຂອງເຂົາມາຈັ່ງຊີ້ ສາສະໜາພຸດເທົ່ານັ້ນບໍ ຈັ່ງຊິບາບ? ແມ່ນບໍ່ລະ? ບໍ່ໄດ້ກ່ຽວກັນເດ້. ໄປລັກຂອງເຂົາມາ ເຮົາຮ້ອນ ແລະ ກັງວົນ ຢ້ານເຂົາມາເຫັນ ຢ້ານເຂົາມາຮູ້ ຢ້ານຖືກຈັບ ຢ້ານເສຍຊື່ສຽງ ຢ້ານເສຍສະກຸນຊາດ ແມ່ນບໍ່ລະ? ອັນອື່ນມັນກໍເປັນຄືກັນເບິດເດ້ ບໍ່ໄດ້ກ່ຽວກັບສາສະໜາເດ້ນີ້. ນີ້ກຳລັງເວົ້າຄວາມຈິງ. ແຕ່ເຮົາເຫັນເຂົ້າມາໃນຕົວເອງນັ້ນນະ ເຮັດອີ່ຫຍັງນໍ ເຮັດໃຫ້ກູເປັນທຸກ ນີ້ແໝ. ຄວາມຢາກໄດ້ຂອງກູເອງນໍ ນີ້ ໄປລັກເຂົາມາແລ້ວກໍລີ້ກໍສັ່ນຢູ່ ໄປຂ້າເຂົາມາແລ້ວກໍຫາວິທີຊິຕົວະ ຫາວິທີຊິເອົາຕົວເອງລອດ ຫາວິທີຊິເອົາຕົວເອງຊະນະ ເຮົາຮ້ອນ ແລະ ກັງວົນ ນັ້ນແຫຼະເອີ້ນວ່າບາບກໍເລີຍ. ຄວາມເຮົາຮ້ອນ ຄວາມກັງວົນນັ້ນ ມັນແຫຼະບາບກໍເລີຍ ພາສາ ແຫຼະ ທົ່ວໂລກກໍເປັນເບິດແບບນີ້. ໝາກໍເປັນ ແມວກໍເປັນ ເວລາເອົາລູກມັນໄປ ມັນກໍໄຫ້ນຳຄືກັນ. ງົວຄວາຍກໍຄືກັນ ລອງໄປພັດພາກມັນເບິ່ງດູ ມັນກໍໄຫ້ນຳກັນ ຮ້ອງນຳກັນ ແລ່ນນຳກັນ ແລ້ວມັນມີສາສະໜາບໍ ມັນກໍເລີຍ ແມ່ນບໍ່ລະ? ຄົນກໍຄືກັນ ລອງລັກລູກກໍໄປເບິ່ງແມ້ ໃຜກໍດີ ລັກລູກລັກຫຼານໄປແມ້ ມີຄວາມໂກດກຽດອາຄາດແຄ້ນຄືກັນ ແມ່ນບໍ່ລະ? ຈັ່ງຊັ້ນຕົວະ ນີ້ຄືຄວາມຈິງ ເອົາຄວາມຈິງມາເວົ້າ ທຸກຄົນກໍຫັນເຂົ້າມາຍັງຄວາມສະຫຼົດສັງເວດໃຫ້ຕົວເອງ ຍັງຄວາມສະຫຼົດໃຈໃຫ້ຕົວເອງແດ່. ຖ້າເຮົາບໍ່ວາງ ຖ້າເຮົາບໍ່ຫາວິທີເຮັດໃຫ້ຕົວເອງພົ້ນອອກຈາກຕັນຫາ ອຸປາທານ ຄືຄວາມຢາກ ແລະ ຄວາມຍຶດຂອງຕົວເອງນັ້ນ ໃຜຊິມາເຮັດໃຫ້? ນັ້ນແຫຼະ ຄວນສະຫຼົດໃຈຕົວເອງແດ່ ບໍ່ແມ່ນວ່າສະຫຼົດສັງເວດຜູ້ອື່ນ ສະຫຼົດຕົວເອງນັ້ນໂລດ. ຈັ່ງຊັ້ນຕົວະ ໃຜຊິເຮັດໃຫ້ໃຜພົ້ນທຸກໄດ້? ມັນບໍ່ມີເດ້ ມີແຕ່ເຮັດເອົາເອງເບິດ. ຈັ່ງຊັ້ນແຫຼະ ຄືທັງຄົນກິນເຫຼົ້ານັ້ນແຫຼະ ໃຜບັງຄັບໃຫ້ມຶງກິນ ມຶງກິນເອົາເອງ ມຶງເດ້ ມຶງຈັ່ງເມົາ ແມ່ນບໍ່ລະ? ກິນເອົາເອງເດ້ ຈັ່ງເສຍສະຕິ. ສູບກັນຊາຢາບ້າກໍຊ່າງເດ້ ບໍ່ມີໃຜບັງຄັບດອກ ຄວາມຈິງມັນນັ້ນນະ ຕົວເອງນັ້ນແຫຼະ ຢາກກິນເອງ ຢາກເປັນເອງ. ແຕ່ວ່າຄົນມັນບໍ່ຍອມຮັບຄວາມຈິງ ມັນໄປໂທດວ່າເປັນນຳລູກຜູ້ນັ້ນ ເປັນນຳລູກອີ່ນີ້ ເປັນນຳບັກນັ້ນ ເປັນນຳບັກນີ້ ແມ່ນບໍ່? ເອົ້າ ບໍ່ເຮັດກໍບໍ່ໄດ້ ມັນຊິຂ້າວ່າ. ທີແລກມຶງໄປຫາເຂົາເຮັດຫຍັງຊັ້ນ? ກໍນີ້ຕ່າງຫາກລະ. ນັ້ນແຫຼະ ຄົນມັນບໍ່ຍອມຮັບຄວາມຈິງ ມັນກໍເລີຍເປັນທຸກ ເພາະວ່າບໍ່ຮັບຄວາມຈິງ. ບໍ່ຮັບວ່າເກີດນີ້ ມານີ້ ແມ້ຄວາມເກີດເປັນທຸກ ທຸກແບບໃດ? ທຸກເພາະວ່າຮ້ອນ ໜາວ ຫິວ ເຈັບປວດ ປ່ວຍ. ທຸກເພາະໄມ່ມີອາຫານກິນ ທຸກເພາະໄມ່ມີທີ່ຢູ່ອາໄສ. ທຸກວ່າຫູບໍ່ດີ ທຸກເພາະວ່າຕາບໍ່ດີ ທຸກວ່າເປັນໂລກນັ້ນເປັນໂລກນີ້ ນີ້ແໝ. ຖ້າມັນຍອມຮັບ ມັນກໍຫັນເຂົ້າມາພິຈາລະນາຕົວເອງຕົວະ. ອັນນີ້ມັນບໍ່ໄດ້ຍອມຮັບເດ້. ບໍ່ຍອມຮັບ ມັນກໍເລີຍຫາທາງພົ້ນອອກຈາກທຸກບໍ່ໄດ້. ເມື່ອບໍ່ຍອມຮັບລັກສະນະນີ້ ມັນຊິໄປຍອມຮັບທຳມະໄດ້ຈັ່ງໃດ? ແລ້ວມັນຊິໄປເຫັນຄວາມຈິງທີ່ຕົວເອງເປັນໄດ້ຈັ່ງໃດ? ແລ້ວຈຶ່ງວ່າພະພຸດທະເຈົ້າເປັນຜູ້ຄົ້ນພົບຄົ້ນພໍ້ຄວາມຈິງກ່ອນໝູ່ ເລີຍເອີ້ນວ່າພະພຸດທະເຈົ້າ ຈັກບໍ່ລະ? ກ່ອນໝູ່ ເພິ່ນເປັນຜູ້ຮູ້ ຜູ້ຕື່ນກ່ອນໝູ່ ຜູ້ເຫັນກ່ອນໝູ່. ເຫັນຫຍັງ? ເຫັນຄວາມຈິງ ເຫັນທຳມະ ເຫັນຄວາມຈິງຂອງໂລກ ເລີຍນຳອອກມາ. ບໍ່ແມ່ນອີ່ຫຍັງ ກໍຊິວ່າແຕ່ຄຳເກົ່າຂອງເພິ່ນຕິ. ບໍ່ມີປັນຍາເອົາເອງບໍ? ແຕກຂະແໜງເອົາເອງບໍ່ເປັນບໍ? ຊິລອກລຽນແຕ່ຄຳເວົ້າອັນນັ້ນບໍ? ກໍອາໄສຕຳລາ ແລະ ອາຈານທັງຫຼາຍເຫຼົ່ານັ້ນ ກໍເຮົາກໍອາໄສຕຳລາ ແລະ ອາຈານເປັນຜູ້ຈຸດປະກາຍ. ແຕ່ວ່າຄວາມຈິງເຮົາຕ້ອງເປັນຜູ້ພິສູດເອົາເອງ ວາງເອົາເອງ ເປັນເອົາເອງເດ້. ບໍ່ຊັ້ນບໍ່ໄດ້ເປັນອິດສະຫຼະ ເພາະວ່າຄາແຕ່ທຽບ ຄາແຕ່ຜິດ ຄາແຕ່ຖືກຢູ່ຫັ້ນເດ້. ເຮົາຈຶ່ງບອກວ່າເຮົາບໍ່ມີຜິດ ບໍ່ມີຖືກ ບໍ່ມີບຸນພ້ອມ ບໍ່ມີສິນນຳ ບໍ່ມີຫຍັງລະ ຈັກບໍ່ລະ? ບຸນກໍບໍ່ເອົາ ຈັກຊິເອົາໄປຫຍັງ? ສິນກໍບໍ່ຮັກສາ ແມ່ງບໍ່ຍາກ ແຕ່ວ່າກູບໍ່ຂ້າໃຜກໍພໍລະ ເທົ່ານັ້ນຕົວະ ຍາກຫຍັງວະເນາະ? ສິນຢ່າງນັ້ນ ສິນຢ່າງນີ້ ໂອ້ຍ ສິນພໍ່ສິນແມ່ມຶງ ກູບໍ່ມີ ຈັກວ່າ ຜິດສິນຂໍ້ນັ້ນ ຜິດສິນຂໍ້ນີ້ວະ ຂໍ້ໃດດຽວນີ້ເນາະ? ນັ້ນແຫຼະ ວ່າກູບໍ່ມີແລ້ວ ວ່າ ບໍ່ຄິດທຳລາຍບຽດບຽນຜູ້ໃດຜູ້ໜຶ່ງໃຫ້ເສຍຊີວິດ ແລະ ຊັບສິນ ຕະຫຼອດທັງຄົນ ແລະ ສັດແລ້ວ ບໍ່ມີສິນ ຈັກບໍ່ລະ? ມີແຕ່ ອັນນີ້ກໍວ່າບໍ່ມີຄືກັນ ກໍມັນມີກໍວ່າຈັ່ງຊີ້ ກໍວ່າບໍ່ໄດ້ ກໍວ່າບໍ່ມີ ກໍເລີຍວ່າບໍ່ມີ ບຸນກໍບໍ່ມີ ຈັກກູຊິເອົາໄປຫຍັງ? ເອົາໄປເກີດໃໝ່ບະ ມຶງບໍ່ເອົາເດ້ ແມ່ນບໍ່ລະ? ສູກໍເຮັດເອົາໄປເກີດໃໝ່ຊັ້ນຕົວະ ກູບໍ່ໄດ້ເກີດ ກູເບື່ອແລ້ວ ຮູ້ຈັກບໍ່ລະ? ຈັ່ງຊັ້ນຕົວະ. ນັ້ນແຫຼະ ໃຫ້ມອງຍ້ອນຕົວເອງເດີ ພວກນັກຕຳໜິ ນັກວິໄຈ ນັກວິຈານ ນັກຕຳລາ ນັ້ນແຫຼະ ຈັ່ງຊັ້ນ ເຮົາກໍອາໄສຕຳລາ ແລະ ອາຈານ ເຮົາອາໄສຄູບາອາຈານ ຈຸດປະກາຍໃຫ້ ເຮົານີ້ເກີດຈາກຫຼວງຕາບົວ. ທີ່ຈິງເຮົາເປັນມາແຕ່ນ້ອຍແລ້ວລະ ແນວມື້ນີ້ ໃນພຸດທະສາສະໜານີ້ ເຮົາຮູ້ຈັກມາແຕ່ນ້ອຍເລີຍ ແຕ່ວ່າເຮົາບໍ່ລົງໃຫ້ໃຜ. ກໍເລີຍວ່າເຮົານີ້ເກີດຈາກຫຼວງຕາບົວ ເກີດຈາກປາກອີ່ພໍ່ນີ້ແຫຼະ ອີ່ພໍ່ໃຫຍ່ບົວ. ອີ່ພໍ່ໃຫຍ່ບົວເດ້ຈິ້ມໃຫ້ ຜ່າຫົວໃຫ້ ຕີນຖືບຫົວໃຫ້ ເຂົ້າໃຈບໍ່ລະ? ເຮົາກໍຍອມຕົວະ ເພິ່ນເອົາຄວາມຈິງມາເວົ້າ ເວົ້າກັບສິ່ງທີ່ເຮົາເປັນນັ້ນ ເຮົາກໍຍອມ ຍອມຮັບ. ຊິເວົ້າເລື່ອງສຶກສາທຳມະ ໂອ້ຍ ມັນເປັນມາແຕ່ເກີດ. ເຫັນພະພຸດທະຮູບ ເຫັນພະພຸດທະຊິນະລາດ ເຫັນມາແຕ່ເກີດພຸ້ນ. ເວລາຊິໄຂ້ມາແດ່ນີ້ເປັນໂລດ ອັນອອກຈາກຂີ້ດັງ ກິ້ງອຸລຸມອຸລຸມມາໄລ່ທັບນັ້ນ ເປັນໂລດ ເຂົາເອີ້ນກຳເລີດ. ແຕ່ກີ້ຊິໄຂ້ນີ້ເປັນໂລດ ນຶກເຖິງພະພຸດທະເຈົ້າ ພຸດທະເຈົ້າໃຫຍ່ໆນັ້ນ ຕຳປຶງອັນນັ້ນເສຍໂລດ ເຊົາໄຂ້ໂລດ ມັນເປັນຈັ່ງຊັ້ນ. ແນ່ ແຕ່ວ່າເປັນມາແຕ່ ຈັກຊິວ່າເທົ່າໃດລະ ຈື່ຄວາມໄດ້. ກະສິນກໍເປັນມາຕັ້ງແຕ່ບໍ່ທັນເຂົ້າໂຮງຮຽນ ມັນຊິ ບໍ່ແມ່ນ ປ.3 ປີນີ້ມັ້ງ ແນ່ ຈັ່ງຊັ້ນຕົວະ ແຕ່ວ່າຖິ້ມເບິດລະ ຕອນນີ້ບໍ່ເປັນຫຍັງດອກ. ລັກສະນະນັ້ນ ການອາໄສຕຳລາ ແລະ ອາຈານນີ້ກໍດີແລ້ວ. ຄົນແຕ່ສະໄໝເກົ່າກ່ອນບໍ່ມີຄູ ໝາຍເຖິງຜູ້ຮູ້ຜູ້ແລກເລີຍ ຄືນຳຄວາມຈິງອອກມາເວົ້າ ອອກມາສະແດງຊີ້ແຈງໃຫ້ເກີດເຫັນ ໃຫ້ເກີດຄວາມເລົ່າ ໃ ຫ້ເກີດຄວາມເລົ້າໃຈ, ໃຫ້ເກີດຄວາມກ້າຫານ, ໃຫ້ເກີດສັດທາ, ໃຫ້ເກີດເຫັນຄວາມຈິງໃນຕົນເອງ. ສະໄໝແຕ່ກີ້ມັນບໍ່ທັນມີ, ຈົນກວ່າວ່າພະສາສະດາເກີດຂຶ້ນມາແລ້ວຈັ່ງມີ. ເມື່ອມີແລ້ວ ເຮົາກໍເລີຍຕ້ອງອາໄສຕຳລາ ແລະ ອາຈານ. ເຮົາກໍຍົກຄູບາອາຈານ, ຕຳລາ ແລະ ອາຈານໄວ້ເໜືອສຽງເກົ້າຢູ່ແລ້ວ. ເຮົາບໍ່ທຳລາຍດອກ ເລື່ອງການທຳລາຍຕົ້ນໄມ້ໃບບັງທີ່ເຄີຍອາໄສເພິ່ນ. ບຸກຄົນຜູ້ໃດນີ້ ເມື່ອຮູ້ທຳຈາກບຸກຄົນຜູ້ໃດຜູ້ໜຶ່ງ ບຸກຄົນຜູ້ນັ້ນຍ່ອມເປັນຄູສູງສຸດຂອງເຂົາ. ເຮົາກໍເລີຍຍົກເພິ່ນເປັນຄູສູງສຸດ. ເຂົ້າໃຈບໍ່ລະ? ເຮົາບໍ່ມີສາຍດອກ, ສາຍບໍ່ມີ, ແຕ່ວ່າຖ້າວ່າເປັນລູກສິດຜູ້ນັ້ນລູກສິດຜູ້ນີ້ວ່າໄດ້, ລູກສິດພະພຸດທະເຈົ້າກໍແມ່ນ, ລູກສິດພະສົງກໍແມ່ນ. ບາງຄົນຫວງຮອດຄູບາອາຈານເຈົ້າຂອງ, ອວດອ້າງວ່າເປັນລູກສິດອົງນັ້ນອົງນີ້, ເບິ່ງ ມັນຫວງໄວ້, ເບິ່ງດູນັ້ນ. ແຕ່ເຮົານີ້ ພຸດທັງ ທຳມັງ ສັງຄັງ ສະລະນັງ ຈັກຊິໄປວ່າກັບໃຜແລ້ວ, ເພາະວ່າຜູ້ນັ້ນຫວງໄວ້ແລ້ວ, ເອົາໄປໄວ້ແລ້ວ. ນັ້ນແຫຼະ ເຮົາກໍຍົກໄວ້, ເຮົາບໍ່ທຳລາຍ, ຮູ້ຈັກບໍ່ລະ? ແມ່ນວ່າຄູບາອາຈານຊິຕົກຕ່ຳ ຫຼືຖືກກ່າວຕູໃສ່ຮ້າຍ ໃນເລື່ອງຈິງ ຫຼືບໍ່ຈິງກໍຊ່າງ, ເຮົາກໍຕ້ອງເຂົ້າໄປອຸດໜູນຄ້ຳຈຸນ ຫຼືຊ່ວຍເຫຼືອເອົາໄວ້ຄືເກົ່າຕ່າງຫາກ. ເຮົາບໍ່ໄດ້ອາໄສຕຳລາ ແລະ ອາຈານມາຂົ່ມເຫງໃຜເດ້. ບໍ່ໄດ້ອາໄສຄຳເວົ້າພຸດທະເຈົ້າ ຜິດຖືກມັນບໍ່ມີກໍແລ້ວກັນ ແນວນັ້ນນະ. ແຕ່ວ່າຖ້າມາວ່າເຮົາກ່ອນ ເຮົາກໍບໍ່ຍອມຄືກັນ. ເຮົາຈຶ່ງບອກວ່າເຮົາບໍ່ຖື, ບໍ່ຖືໄວ້ມັນໜັກດອກ, ຖືແມ່ງເບິດ. ຄືເຄີຍເວົ້າຢູ່ຕົວະ, ຍຸງກັດພະອະລະຫັນເພິ່ນໄລ່ຢູ່ບໍ່? ໄລ່ບໍ່ແທັກຊີ? ມຶງວ່າໄລ່ບໍ່? ເອົາ ກະຊ່າງເຖາະ, ມຶງເຄີຍເປັນພະອະລະຫັນບໍ່? ມຶງຄືວ່າໄລ່ຊັ້ນ? ມຶງກໍບໍ່ເຄີຍເປັນເນາະ. ກູກໍບໍ່ເຄີຍເປັນ, ກູເຖິງວ່າໄລ່ຄືເກົ່າຫັ້ນແຫຼະ. ແມງວັນຕອມປາກເພິ່ນກໍບໍ່ປັດຕິບໍ? ມັນຕ້ອງປັດເປັນທຳມະດາຕົວະ, ຈັ່ງຊັ້ນຕົວະ. ນັ້ນແຫຼະ ສາໂຄດພໍ່ໂຄດແມ່ບໍ່ເຄີຍເປັນເນາະ, ຊິເວົ້າແມ່ງບໍ? ກູບໍ່ເຄີຍເປັນດອກ, ໂຄດພໍ່ໂຄດແມ່ກູເປັນ. ຈັ່ງຊັ້ນຕົວະ. ຈັ່ງວ່າເຮົາບໍ່ໄດ້ຍົກອ້າງຕຳລາມາອວດໃຜ, ແຕ່ວ່າຍົກອ້າງຕຳລາຂຶ້ນມາເພື່ອໃຫ້ເຫັນຂໍ້ປຽບຂໍ້ທຽບ. ຄວາມຈິງເຮົາປະຕິບັດແບບນີ້, ແລ້ວກໍໃນຕຳລາບັນທຶກມາແບບນີ້, ແຕ່ວ່າເຮົາບໍ່ໄດ້ໄປຂົ່ມໃຜ ເພື່ອໃຫ້ເຫັນ. ໂອ້ຍ ເປັນຕາເຫຼືອໂຕນດອກເນາະ, ຢາກຍົກນັ້ນຍົກນີ້, ຢາກໃຫ້ເຂົາຮູ້ຈັກນຳຄັກ ຈັ່ງຊັ້ນແຫຼ້ວ. ເປັນຕາເຫຼືອໂຕນຢູ່ເດ້ເນາະ, ຈັ່ງຊັ້ນແຫຼ້ວ. ສະນັ້ນຈຶ່ງບອກວ່າ ເຮົາກໍຕ້ອງອາໄສຕຳລາ ແລະ ອາຈານ, ແຕ່ວ່າເຮົາບໍ່ເອົາອາຈານ ແລະ ຕຳລານີ້ໄປຂ້າໃຜ. ຄົນດີບໍ່ຕີໃຜເດີ, ຄົນດີບໍ່ຕຳໜິໃຜ. ເປັນຈັ່ງຊັ້ນ, ບໍ່ມີເຮັດໃຜກ່ອນດອກ, ແຕ່ວ່າຈະເຮັດມາກ່ອນ, ກູເຮັດແມ່ງໜັກກວ່າເກົ່າອີກ. ຈັ່ງຊັ້ນ ຫຼືວ່າແມ້ແຕ່ສະໄໝຄັ້ງພຸດທະການ ພະພຸດທະເຈົ້າມີທົນໂທຢູ່ກະຊ່າງ, ຄົນທີ່ເຄີຍມີອຸປະນິໄສວາສະໜາ ກະທຳບຸນກຳມານຳກັນພຽງໃດ ເຂົາເຈົ້າກໍເຊື່ອຜູ້ນັ້ນຄືເກົ່າ. ພະສາລີບຸດ ເພິ່ນຖືຜູ້ໃດເປັນຄູເພິ່ນເອົາ? ເພິ່ນຖືພະອັດສະຊິເດ້ເປັນຄູ. ແຕ່ວ່າບໍ່ເອີ້ນວ່າສາຍຄືຊຸມື້ນີ້, ຊຸມື້ນີ້ວ່າສາຍຫຼວງປູ່ນັ້ນຫຼວງປູ່ນີ້ໂລດ. ໂອ້ຍ ກໍຄົນເດ້ມັນໄປຕັ້ງໃຫ້, ມັນບໍ່ແມ່ນພະຕັ້ງເດ້, ຄົນ ພະບໍ່ຕັ້ງ. ຈັ່ງຊັ້ນ. ອາຈານຂອງເທີຢູ່ທີ່ໄຫນ ຈັ່ງຊີ້. ເວລາເພິ່ນຖາມ ພະພຸດທະເຈົ້າຖາມພະສາລີບຸດວ່າ ຕອນນີ້ອາຈານເທີຢູ່ໃສ? ຢູ່ທິດນັ້ນ ຢູ່ທິດນີ້. ເພິ່ນກໍຫັນຫົວໄປທາງທິດນັ້ນແຫຼະ. ເພິ່ນບໍ່ໄດ້ວ່າທິດທັງສີ່ທັງຫົກອີ່ຫຍັງດອກ. ເພິ່ນຮູ້ວ່າອາຈານຂອງເພິ່ນນັ້ນ ຕອນນີ້ພັກຢູ່ທິດຕາເວັນອອກ, ເພິ່ນກໍຫັນຫົວຕາເວັນອອກ. ຫັນຫົວໄປທິດຕາເວັນຕົກ ເພິ່ນກໍຫັນໄປພຸ້ນ. ຫັນໄປທິດເໜືອ ເພິ່ນກໍຫັນໄປທິດເໜືອ. ລູກສິດແຕ່ສະໄໝກີ້ມີຢູ່, ໃນສະໄໝພຸດທະເຈົ້າມີຊີວິດຊ້ຳ. ຄືວ່າລູກສິດພະພຸດທະເຈົ້າກໍເປັນຢູ່ແລ້ວ, ແຕ່ວ່າຜູ້ນັ້ນເປັນຄູ. ບຸກຄົນຜູ້ໃດຮູ້ທຳຈາກທ່ານຜູ້ໃດ, ບຸກຄົນຜູ້ນັ້ນຍ່ອມເປັນຄູສູງສຸດຂອງເຂົາ. ຍິ່ງພະສາລີບຸດນີ້ ຍິ່ງເປັນຜູ້ເລີດທາງກະຕັນຍູຊ້ຳ, ແມ່ນບໍ່ລະ? ອັນນັ້ນຕົວະ. ຮູ້ຢູ່ພະພຸດທະເຈົ້າຢູ່ໃນວັດດຽວກັນນີ້. ເອົາ ພຸດທະເຈົ້າຢູ່ນີ້ ແຕ່ວ່າພະອັດສະຊິຢູ່ພຸ້ນ. ແຕ່ກູຫັນຫົວໄປຫາພະອັດສະຊິນີ້ແໝ. ຈັ່ງຊັ້ນຕົວະ. ນັ້ນແຫຼ້ວ ເຂົາມາຟ້ອງເດ້ ພວກຂີ້ຟ້ອງ ມີຄືກັນຕະກີ້ເລີຍ. ໂດຍເພາະວ່າ ປະເພດພະກັງຂາເທວະຕານີ້ ບໍ່ຮູ້ຫຍັງຍອດ ມີຫຍັງກໍຈໍເຂົ້າໄປຟ້ອງໂລດ ມັນຕະສູນຄືຫຍັງນີ້ເນາະ. ຜູ້ນັ້ນເປັນຈັ່ງຊັ້ນ ຜູ້ນີ້ເປັນຈັ່ງຊີ້ໂລດ ພະກັງຂາ. ທີ່ຈິງລາວຊື່ວ່າເລວະຕະ ພຸດທະເຈົ້າໄດ້ໃສ່ສາຍາໃຫ້. ແຕ່ຊິເຮົາຊິເວົ້າພາສາເຮົາວ່າພວກປະສາດ ພາສາບາລີເອີ້ນວ່າກັງຂາເລວະຕະ ກັງຂາເລວະຕະ ແປວ່າ ຄົນມີຄວາມສົງໄສຫຼາຍ ຖິ້ມບໍ່ເປັນ ວາງບໍ່ເປັນ ຄືເຮົາວ່າຢູ່ນີ້ປະສາດ ຄືເຮົາເວົ້າໃຫ້ພວກຜູ້ຍິງກໍພວກປະສາດ ຖາມຫຍັງກໍບໍ່ເລີກບໍ່ແລ້ວ ກໍຂອງຄົນເຮັດບໍ່ທັນໄດ້ເປັນ ມັນກໍຖາມ ໄດ້ຄຳຕອບນີ້ແລ້ວກໍຖາມໄປເອົາໃໝ່ ຖາມໄປເອົາໃໝ່ເລື້ອຍ ນັ້ນແຫຼະ ຄົນບໍ່ທັນໄດ້ຮູ້ຄວາມຈິງ ເພາະວ່າເຈົ້າຂອງບໍ່ລົງມືປະຕິບັດ ມັນກໍເລີຍຖາມເອົາຜົນ ບາດເພິ່ນບອກໃຫ້ຜົນແລ້ວ ກໍຍັງມີຄຳຖາມໄປອີກ ຢາກບໍ່ລະ ຈັ່ງຊັ້ນ ຖາມເພື່ອຄວາມຮູ້ໄວ້ຊັ້ນ ຖາມເພື່ອປະສາດໄວ້ ທີ່ບໍ່ຈັກບໍ? ພວກຮູ້ຫຼາຍໆນັ້ນຫັ້ນລະຍາກ ບໍ່ຕ້ອງຮູ້ຫຍັງຊິດີກວ່າອີກ ແລ້ວຈັ່ງຊັ້ນແຫຼະ. ໃນເມືອງອຸເຊນີຈັ່ງຊີ້ ເມືອງນັ້ນພະກັດຈະຍານະເປັນຄູເປັນອາຈານໝູ່ໃນເມືອງນັ້ນ. ພະພຸດທະເຈົ້າສະເດັດໄປກັບພະອານົນ ເດີນຜ່ານຕະຫຼາດ ຄົນເຕັມຕະຫຼາດຢູ່ ບໍ່ມີຜູ້ໃດຍົກມືໄຫວ້ພະພຸດທະເຈົ້າເລີຍ. ຈັກວ່າລະ ກໍເຂົາບໍ່ແມ່ນລູກສິດພະພຸດທະເຈົ້າ ເຂົາເປັນລູກສິດພະກັດຈະຍານະ. ເປັນຊັ້ນ ວ່າແຕ່ອັນພຸ້ນໄປຫາວັດ ຜູ້ໃດຜູ້ໃດມາ ພຸດທະເຈົ້າກໍນັ່ງພັກຜ່ອນເປັນທີ່ສະບາຍໃນຮົ່ມໄມ້ຢູ່ພຸ້ນ ເລີຍໄປພຸ້ນ ເລີຍໄປຫາພະກັດຈະຍານະ. ຍາມເຊົ້າໄປບິນທະບາດນຳກັນ ໃສ່ໃຜ? ເອົາ ບໍ່ໄດ້ໃສ່ບາດພະພຸດທະເຈົ້າເດ້ ໃສ່ບາດພະກັດຈະຍານະ. ບໍ່ແມ່ນທຳມະດາບໍ? ພະອານົນກໍຫຼຽວເບິ່ງແລ້ວຫຼຽວເບິ່ງອີກ ເປັນຫຍັງຄືເປັນຈັ່ງຊີ້? ເຮົາບໍ່ໄດ້ມີອຸປະນິໄສທຳມານຳກັນຫວາ? ການກະທຳຮ່ວມກັນ ທີ່ຈິງກະທຳມາໂດຍໃຫຍ່ຢູ່ ເຂົ້າໃຈບໍ່ລະ? ຄວາມນັ້ນເພິ່ນບໍ່ອ້າງເດ້ ພຸດທະເຈົ້າ ເພິ່ນເປັນຕົ້ນແບບໃຫ້ຢູ່ແລ້ວໃນການນຳພາ ແຕ່ວ່າຜູ້ນີ້ເປັນຫົວໜ້າໝູ່ພາເຮັດ ກໍເລີຍຕິດກັບຜູ້ນີ້ ເຂົ້າໃຈບໍ່ລະ? ຄືຜູ້ໃດຜູ້ໜຶ່ງພາມານັ້ນແຫຼະ ຖ້າຜູ້ນີ້ພາມາ ກູກໍມາ ເຂົ້າໃຈບໍ່? ເອົາປຽບທຽບຄືຄົນຊຸມື້ນີ້ແຫຼະ ຜູ້ນີ້ເປັນຜູ້ນຳໝູ່ມາ ກໍມານຳໝູ່ ຜູ້ນີ້ເວົ້າຫຍັງກູກໍເຊື່ອເບິດ ແຕ່ຜູ້ນີ້ກໍອີກ ຜູ້ເປັນຫົວໜ້າໝູ່ນີ້ແໝ ຟັງຈາກໃຜກໍຟັງຈາກຜູ້ເປັນອາຈານຄືເກົ່າ. ຜູ້ນີ້ມາແຈກແຈງກໍເຊື່ອຜູ້ນີ້ ຈັ່ງຊີ້ນາ. ນັ້ນແຫຼະ ຄວາມມັນຈັ່ງຊັ້ນ. ຫຼາຍໂພດດອກ ລູກສິດພະກັດສະປະຈັ່ງຊີ້ ເອົາ ເພິ່ນຊິຖາມເດ້ພຸດທະເຈົ້າ ໃຄເປັນຄູຂອງເທີ ແມ່ນບໍ່? ໃຄເປັນອຸປັດຊາເທີ ແມ່ນບໍ່? ຈັ່ງຊັ້ນຕົວະ. ບາງອົງເຮົາບໍ່ຮູ້ຈັກພະພຸດທະເຈົ້າເດ້ນັ້ນນະ ຂະໜາດນັ້ນເດ້. ບໍ່ຈັກວ່າຜູ້ນີ້ເປັນພະພຸດທະເຈົ້າດ້ວຍຊ້ຳ ເວລາຖາມຫາ ທ່ານ ອັນ ພະມະຫາກັດສະປະເປັນຄູເປັນອາຈານຂອງຜົມ ຍ່າງໄປເລີຍ ບໍ່ເວົ້າພ້ອມ ທຳມະດາ. ຕອບແລ້ວໄປເລີຍນະ ແບບບໍ່ຖາມວ່າຜູ້ນີ້ເປັນໃຜແນ່ ຈັ່ງຊັ້ນແຫຼະ. ອັນໃດເດີ ແລ້ວເຮົາຈຶ່ງບອກວ່າເຮົາບໍ່ໄດ້ນັ້ນດອກ ເວົ້າເລື່ອງຕຳລາ ແລະ ອາຈານ ຕຳລາ ຕັ້ງແຕ່ກີ້ມັນບໍ່ມີ ດຽວນີ້ມັນມີແລ້ວ ກໍເປັນທຳມະດາ ເປັນທຳມະດາ ເຮົາກໍຕ້ອງອາໄສຕຳລາ ແລະ ອາຈານ ແຕ່ວ່າເຮົາບໍ່ຍຶດຕຳລາໃນອາຈານ ເຮົາບໍ່ເອົາຕຳລາ ແລະ ອາຈານໄປຂົ່ມເຫງໃຜ ໄປອວດໄປອ້າງໃຜ. ເຮົາຈຶ່ງບອກວ່າເຮົາເປັນລູກສິດຂອງພະພຸດ ພະທຳ ພະສົງນະ. ບໍ່ມີສາຍ ບໍ່ເປັນສາຍເດີ. ບໍ່ແມ່ນເຂົ້າປຸ້ນ ບໍ່ແມ່ນເຂົ້າປຸ້ນ ແລ້ວກໍບໍ່ໄດ້ໄປໂຮງຮຽນອີກ ຮູ້ຈັກບໍ່ລະ? ຖ້າສາຍນີ້ ໄປສາຍນີ້ ໝາຍເຖິງວ່າໄປໂຮງຮຽນຢູ່ ມັນສາຍແລ້ວຫັ້ນນະ. ອັນນີ້ບໍ່ໄດ້ໄປໂຮງຮຽນອີກແລ້ວເດ້ ຮູ້ຈັກບໍ່ລະ? ເປັນຊັ້ນຕົວະ. ແຕ່ລະຄົນເດີ ຟັງໃຫ້ມັນເຂົ້າໃຈ ຟັງໃຫ້ມັນເປັນ ເອົາໃຫ້ມັນເປັນ ເບິ່ງເຈົ້າຂອງໃຫ້ມັນເປັນເດ້. ຄວາມຈິງມັນກໍດີ. ບາດນີ້ຍ້ອນຄືນໄປອັນເກົ່າບາດນີ້ ຕັ້ງແຕ່ກີ້ ທີ່ສຳລັບຄົນທີ່ຕຳໜິເຮົາວ່າຜິດພະທຳ ບໍ່ແມ່ນຜິດພະທຳ ຜິດພະວິໄນ ໄມ່ສົມຄວນ ທຳໄມຕ້ອງໃຫ້ເນນເດີນນຳໜ້າເດີ. ຍ້ອນຂຶ້ນໄປຫາເຈົ້າຂອງໃໝ່ເດີບາດນີ້. ຕັ້ງແຕ່ກີ້ມຶງເຄີຍມີຄວາມຄິດແບບນີ້ບໍ່? ມຶງເຄີຍມີຄວາມຄິດວ່າຊິບວດບໍ່? ຄຳຖາມຂອງເນນວ່າ ທຸກຄົນເກີດມາ ມີຜູ້ໃດເປັນອະມະຕະຢູ່ບໍ່? ມີຜູ້ໃດບໍ່ຕາຍ ມີຢູ່ບໍ່? ອັນຫຼວງພໍ່ອາຈານວ່າ ບໍ່ມີເລີຍ. ສູເຄີຍມີຄຳຖາມແບບນີ້ບໍ່? ເດັກນ້ອຍໆ ຫາກໍເກີດນີ້ແໝ ເຂົາຄືຖາມແນວນີ້ເປັນເນາະ. ແຕ່ໂຕເຮົາເອງຍັງບໍ່ໄດ້ຮູ້ຈັກປານນັ້ນເດ້. ໂລກນີ້ມີແຕ່ທຸກເນາະ ມັນວ່າ. ສູເຄີຍມີຢູ່ບໍ່ຄຳຖາມແນວນີ້? ເນາະ ບໍ່ແມ່ນໄປຫາອັນ ສະວ່າຫຼິ້ນໝາກຂ່າງກໍໃຫຍ່ແລ້ວ ແຕ່ວ່າເປົ່າຢາງກໍພໍໃຫຍ່ແລ້ວເນາະ. ໂອ້ ຈັກຊິວ່າຈັ່ງໃດ ຫຼິ້ນຂີ້ຕົມກິນຂີ້ເຈົ້າຂອງຢູ່ກໍໄດ້ຊະໄປເນາະ ອີ່ຫຼີແລ້ວ. ຍັງບໍ່ຈັກໄດ້ເປັນຂີ້ຢູ່ນັ້ນນະ ຍັງກິນຂີ້ຢູ່ເນາະ. ນັ້ນແຫຼະ ຄວາມຈິງເປັນຈັ່ງຊັ້ນ. ເອົາຕັດສິນດຽວນີ້ກໍໄດ້ເນາະ. ເຄີຍມີຄວາມຄິດວ່າໂລກນີ້ເກີດມາ ສັດທັງຫຼາຍເກີດມາເທົ່າໃດຕາຍເທົ່ານັ້ນຢູ່ບໍ່? ເຄີຍຄິດຢູ່ບໍ່ຕະກີ້? ແທັກຊີມື້ນີ້ ເອົາ ມຶງຊ່ຳນີ້ ມຶງຄິດຢູ່ບໍ່? ແມ່ນຈັ່ງຊັ້ນແລ້ວ ຊິເອົາຫຍັງມາອ້າງເນາະ? ພວກເຖົ້າຊື່ໆ ບໍ່ຈັກຫຍັງ ອີ່ຫຼີແລ້ວ. ຫຼວງປູ່ສີນີ້ຄືກັນນີ້ ເຫັນບໍ່ນີ້? ບໍ່ໄດ້ສູ້ເນນນ້ອຍເດ້ແບບນັ້ນ ແຂ້ວບໍ່ມີນີ້ ຈັ່ງຊັ້ນລະ. ແລ້ວ ສະນັ້ນ ການທີ່ຊິເຂົ້າເຖິງຄຳວ່າມັກຜົນນິບພານ ບໍ່ມີເພດ ໝາຍເຖິງບໍ່ເລືອກຍິງ ບໍ່ເລືອກຊາຍ ບໍ່ມີໄວ ບໍ່ໄດ້ກ່ຽວກັບເຖົ້າ ບໍ່ໄດ້ກ່ຽວກັບເດັກນ້ອຍ ໄດ້ທັງເບິດນະ. ແລ້ວຄົນທີ່ເຖິງທຳໄດ້ຈິງໆ ຄືຄົນເບິ່ງເຈົ້າຂອງ ເບິ່ງຄວາມຈິງໃນຕົວເອງ ເບິ່ງຮູບ ເບິ່ງນາມ ເບິ່ງກາຍ ເບິ່ງໃຈ ເບິ່ງຂັນຫ້າ. ພະອະລະຫັນບໍ່ໄດ້ຮູ້ຫຍັງຫຼາຍດອກ ຮູ້ສ່ຳນີ້ ຮູ້ຈັກບໍ່? ຮູ້ກາຍຮູ້ໃຈເຈົ້າຂອງ ເຂົ້າໃຈບໍ່ລະ? ບໍ່ໄດ້ໄປອີ່ຫຍັງມາກມາຍດອກ. ອັນນັ້ນເປັນແນວເພິ່ນເອົາມາເວົ້າເພື່ອໃຫ້ເກີດຄາຍຄວາມສົງໄສ ເພິ່ນໃຫ້ຖິ້ມທັງເບິດເດ້. ອີກຢ່າງພະອະລະຫັນບໍ່ມີຫຍັງເດ້ເນາະ ບໍ່ມີງານ ແບບວ່າເບິດງານແລ້ວ ເປັນຄົນບໍ່ມີປະໂຫຍດ ຈັກວ່າລະ ບໍ່ມີຄວາມໝາຍສຳລັບເພິ່ນ ບໍ່ມີປະໂຫຍດສຳລັບເພິ່ນ ເປັນຄົນເບິດບຸນອີກ ບໍ່ທຳບຸນອີກ ເປັນຄົນບໍ່ມີສິນອີກ ພຸ້ນນະ. ເວົ້າເປັນຕາຊັງອີ່ຫຍັງເດ້ເຮົາເວົ້າ ປານນັ້ນພວກເຈົ້າຊິມາຫວັງເອົາບຸນກັບໃຜເນາະ? ພະອະລະຫັນກໍບໍ່ມີບຸນບໍ່ແຮງແລ້ວເນາະ. ນີ້ແຫຼະ ຕອນເພິ່ນໄປປະຕິບັດໃນປ່າໃນດົງ ເພິ່ນເອົາຫຍັງໄປ? ເພິ່ນໄປສ້າງໂບດບໍ? ສ້າງສາລາຢູ່? ເຮັດກະຖິນຜ້າປ່າຢູ່ບໍ? ຝັງລູກນິມິດບໍ? ແມ່ນຢູ່ບໍ? ມີຢູ່ບໍ່ລະ ແນວຈັ່ງຊັ້ນ? ຫຼືອີ່ຫຍັງ ເຂົາເອີ້ນຫຍັງ? ອັນໄປສວດອີ່ຫຍັງ ເປັນບ້າ ສວດຢູ່ເບິດມື້ເບິດຄືນ ເຂົາເອີ້ນຫຍັງ? ສົມໂພດບໍ? ມີຢູ່ບໍ? ຝັງລູກນິມິດຢູ່ບໍ? ບໍ່ນາ. ໄປໃນ ຢູ່ໃນຮູດັງນີ້ໜຶ່ງເດ້ລະ ຈັ່ງຊັ້ນແຫຼ້ວ. ເພາະຈັ່ງຊັ້ນຊິວ່າເພິ່ນບໍ່ໄດ້ມີບຸນໃຫ້ໃຜດອກ ປານນັ້ນເຮົາໄປຫວັງບຸນນຳໃຜລະເນາະ? ນັ້ນແຫຼະ ຄວາມໝາຍຂອງຄຳວ່າບຸນກໍຍັງບໍ່ເຂົ້າໃຈ ຄວາມໝາຍຂອງການລະກໍຍັງບໍ່ເຂົ້າໃຈ. ບຸນກໍຄືຄວາມສະຫງົບ ປາສະຈາກຄວາມຄິດເຫັນໃດໆທັງປວງ. ເອົາເທີໜ້າມັນຊິເກັ່ງສ່ຳໃດ ຕາບໃດຖ້າເຮົາບໍ່ລະຄວາມຄິດນະ ຍັງສະແດງຄວາມເຫັນຜິດຖືກຢູ່ນີ້ ຕາບນັ້ນກໍເກີດຄືເກົ່າເດີ ຜິດຖືກນີ້ແຫຼະ. ເພາະວ່າຄວາມເຫັນຂອງໃຜຂອງມັນລະ ມັນຍັງທ່ຽວເກີດ ເຂົ້າໃຈບໍ່ລະ? ອັນວິທີລະຄວາມເຫັນຄືຮູດັງ ພະອະລະຫັນຢູ່ໃນຮູດັງລະ ຜູ້ໃດຢາກເຫັນກໍຢູ່ໃນຮູດັງເຈົ້າຂອງໂລດ ເວົ້າຊັດໆໂລດເນາະ. ບໍ່ຫາແຕ່ວ່າອານາປານະສະຕິດອກ ບໍ່ຫາຕັ້ງແຕ່ວ່າອາສາສະ ປາສາສະເນາະ. ຮູດັງໂລດ ເປັນຫຍັງ ພາສາກູ ບໍ່ແມ່ນພາສານັ້ນ. ເວົ້າບໍ່ເປັນຕາຄົນມາເດ້ເນາະ ມີແຕ່ຫາດ່າຄົນ ເວົ້າເປັນຕາຊັງ ຕາຊັງ ສິນກໍບໍ່ມີອີກ ບຸນກໍບໍ່ມີອີກ ໄດ້ເອົາຫຍັງໃຫ້ໃຜກໍບໍ່ໄດ້ອີກ ໃຜຊູນກໍບໍ່ໄດ້ ດ່າແມ່ງໜັກກວ່າເກົ່າອີກເນາະ ຈັ່ງຊີ້ ຈັ່ງຊັ້ນແລ້ວ. ນັ້ນແຫຼະ ເຮົາເອົາຄວາມຈິງມາເວົ້າດອກ. ຄວາມຈິງຄືທຸກຄົນຢູ່ໃນນີ້ ແລະ ທົ່ວໂລກ ແລ້ວກໍສັດທຸກຊີວິດໃນສັດ ຕາຍເບິດ. ນີ້ແໝ ກ່ຽວກັບສາສະໜາຢູ່ບໍ່ບາດນີ້? ໝາກໍຕາຍ ຄົນກໍຕາຍ ແມ້ແຕ່ໂລກນີ້ກໍຕ້ອງຕາຍ. ຢ່າລືມເດ້ ຄືວ່າລະວ່າເວົ້າຄວາມລະອຽດເລິກເຊິ່ງ ເວົ້າຄວາມສີວິໄລໃນທຳມະ ໃນຄວາມຈິງທີ່ເຮົາເຂົ້າໄປຮູ້ໄປເຫັນມານັ້ນ ມັນກໍໄດ້ແຄ່ເວົ້າໃຫ້ຟັງຊື່ໆ. ບຸກຄົນຜູ້ນັ້ນຖ້າເຂົ້າໄປເຖິງແລ້ວ ໄປເຫັນແລ້ວ ອະທິບາຍຍາກຄືກັນນັ້ນແຫຼະ. ໃນຊ່ວງລະຫວ່າງອັນຕະທານແຫ່ງກັບ ໃນສາສະໜາຂອງພະພຸດທະເຈົ້າ ສີອະລິຍະເມດໄຕ ເມື່ອອັນຕະທານແຫ່ງກັບໄປ ອັນຕະທານແຫ່ງກັບ ສັດເດຍລະສານມີບໍ່? ບໍ່ມີເດ້ໃນໂລກນີ້. ສັດເດຍລະສານທັງຫຼາຍລົງສູ່ນະລົກ ນະລົກມີຢູ່ຈັ່ງຊັ້ນ ເປດ ຫຼື ສຸລະກາຍມີຢູ່ຈັ່ງຊັ້ນ ແຕ່ວ່າບໍ່ມີເດຍລະສານ. ເທວະດາພົມກໍມີຢູ່ຈັ່ງຊັ້ນ ນານໄປເປັນອະສົງໄຂ ຈັ່ງຊິເກີດກັບອະຄັນຍະ ຮຽກວ່າອະຄັນຍະສຸດທິສູດຂອງການກຳເນີດໂລກໃໝ່ເດ້. ຂະໜາດນັ້ນເດີ. ຄົນຮູ້ຈັກແຄ່ວ່າໃນນາມຂອງອະຄັນຍະສູດຊື່ໆ ເຮົາສຸດທິສູດເດ້ ການກຳເນີດໂລກເດ້ ອັນຈັ່ງຊັ້ນ ແນວຈັ່ງຊີ້ມີໃຜເວົ້າດອກ ເວົ້າຜູ້ດຽວນີ້ ເປັນຈັ່ງຊັ້ນ. ຄົນທີ່ກຳໜັກໆ ພວກຄົນໃຈ ພວກຕົກ ພວກເຫດແຫ່ງການລຽງລະດັບຂອງສັດເດຍລະສານ ຄືເມື່ອວານກໍເວົ້າໄປແລ້ວ. ແຕ່ວ່າອະກຸສົນລະກຳອັນໜັກ ເຂົາໄປຮັບກ່ອນ ເຂົ້າໃຈບໍ່? ຈາກນະລົກ ແລ້ວກໍບໍລິວານຂອງນະລົກແຕ່ລະອັນ ແຕ່ລະຫຼຸມ ແຕ່ລະຫຼຸມ ເຄື່ອນກັນມາຈົນສູ່ເດຍລະສານ. ແຕ່ວ່າເຂົາໄປຄ້າງຄາຢູ່ໃນເດຍລະສານ ສົມມຸດ ບໍ່ສົມມຸດລະ ອີ່ຫຼີແຫຼະ ຖ້າໄປຄ້າງຄາໃນເດຍລະສານປຶບ ພໍດີອັນອັນຕະທານແຫ່ງກັບ ຄືໂລກນີ້ແຕກດັບ ພວກນີ້ຕາຍແລ້ວໄປນະລົກຕໍ່ ເຂົ້າໃຈບໍ່ນີ້? ຈັ່ງຊີ້ເດ້. ສຳລັບຄົນທີ່ ສົມມຸດວ່າຕາຍດຽວນີ້ ແລ້ວກໍໄປເປັນສັດເດຍລະສານດຽວນີ້ ໝາຍເຖິງວ່າບາບກຳຂອງເຂົານັ້ນ ມັນບໍ່ມີມາກ ເຂົ້າໃຈບໍ່? ໃນລະຫວ່າງກຶ່ງນີ້ ໃນລະຫວ່າງກຳກຶ່ງອັນນີ້ ແຕ່ວ່າເຂົາໄປເປັນເດຍລະສານປຶບ ແຕ່ວ່າເຂົາໄປສູ່ໃນອັນຕະທານຕະກັບ ດ້ວຍຄວາມກົວຕາຍ ດ້ວຍຄວາມຫວາດຫວັ່ນຄັນຄາມ ແມ່ນບໍ່? ເຂົາຊິຕາຍ ໄປນະລົກ ເນຍ ໄປຈັ່ງຊັ້ນເດ້ບັດນີ້ ຈາກເບົາໄປຫາໜັກ ຈາກໜັກມາຫາເບົາເດ້. ເຫັນບໍ່? ອະນຸໂລມ ແລະ ປະຕິໂລມ ຈາກເບົາໄປຫາໜັກ ຈາກໜັກມາຫາເບົາ. ໂອ້ ມັນເລິກເຊິ່ງຄືຫຍັງເດ້ ເລື່ອງຂອງກຳ ບໍ່ຊັ້ນເພິ່ນຊິວ່າເປັນສິ່ງທີ່ບໍ່ສົມຄວນຄິດດອກ. ອະຈິນໄຕ ຂະໜາດນັ້ນແຫຼະ ເປັນສິ່ງທີ່ໄມ່ສົມຄວນຄິດ. ບາງຄົນທີ່ໜັກໆ ໄປຕົກນະລົກກ່ອນ ຈັ່ງເລື່ອນລຳດັບຂຶ້ນມາເລື້ອຍໆ ຈັ່ງມາເປັນເດຍລະສານ. ຖ້າມັນບໍ່ທັນໄດ້ເບິດອັນກຳຂອງມັນເອງ ພໍດີເຂົ້າສູ່ອັນຕະທານແຫ່ງກັບຈັ່ງຊີ້ ໂລກກໍຖືກໄຟບັນໄລກັນ ດວງອາທິດເກີດເຈັດດວງໄໝ້ເພິບ ເຫຼືອແຕ່ຂີ້ເຖົ່າຄືເກົ່າ. ພວກນີ້ລົງນະລົກຄືເກົ່າ ເຫັນບໍ່? ບັດນີ້ຄົນຈາກເບົາໄປຫາໜັກເດ້ບັດນີ້ ເຂົ້າໃຈບໍ່ລະ? ຈາກເບົາໄປຫາໜັກ ຈາກໜັກມາຫາເບົາ ບັດນີ້ຈາກເບົາໄປຫາໜັກ. ຊາດນີ້ເກີດເປັນເດຍລະສານກ່ອນ ໃນໄປເປັນເດຍລະສານ ສົມມຸດວ່າເຈົ້າໄປເກີດເປັນງູ ເຈົ້າກໍໄປຫາກິນກົບກິນຂຽດເນາະ ເຈົ້າກໍໄປຕໍ່ສູ້ກັນເອງ ເຈົ້າຈະມີຄວາມໂກດກຽດກ້ຽວກາດ ເຈົ້າຕາຍໃນຕອນນັ້ນ ສັດເດຍລະສານນັ້ນໄປນະລົກ ນີ້ແໝ ສັບໄປສັບມາ ສັບມາສັບໄປ ເບົາຫາໜັກ ໜັກຫາເບົາ ເບົາຫາໜັກ ໜັກຫາເບົາ ນີ້ແໝ ຍາມໃດຊິໄປພໍ້ຄຳສອນຂອງພະພຸດທະເຈົ້າ ຊິນຳຄວາມຈິງອອກມາສະແດງໃຫ້ເຮົາ ໃຫ້ພວກເຮົາມາເຮັດເອົາເອງ ມັນມີໃຜເຮັດໃຫ້ໃຜໄດ້ແໝ. ນັ້ນແຫຼ້ວ ຈາກເບົາຫາໜັກ ຈາກໜັກຫາເບົາ ພວກເທວະດາກໍເປັນເທວະດາຈັ່ງຊັ້ນເດ້. ນັ້ນແຫຼະທີ່ເພິ່ນວ່າຈິດປະພັດສອນ ຈິດຜ່ອງໃສຢູ່ແລ້ວ ສະອາດບໍລິສຸດຢູ່ແລ້ວ ບໍ່ສະອາດ ບໍ່ບໍລິສຸດ ຖ້າບໍລິສຸດມັນບໍ່ເກີດດອກ. ເປັນຄຳເວົ້າຂອງເພິ່ນຊື່ໆເດີ. ຖ້າບໍລິສຸດແລ້ວບໍ່ເກີດ ເຂົ້າສູ່ວິມຸດຕິແລ້ວ ມັນກໍຮູ້ຢູ່ຊື່ໆ ເບິດທຸກອັນທຸກຢ່າງແຫຼະ ແຕ່ວ່າບໍ່ຕາຍດອກ. ຮູ້ໃນຫັ້ນແຫຼະ ເພາະມັນດັບບໍ່ເປັນ ອັນແນວຈັ່ງຊັ້ນ ຈັ່ງຊັ້ນ ມັນກໍຮູ້ຢູ່ຈັ່ງຊັ້ນແຫຼະ ກໍຮູ້ວ່າສັດເກີດ ຮູ້ນັ້ນ ແຕ່ວ່າບໍ່ສົນ ເຂົ້າໃຈບໍ່? ຂະໜາດນັ້ນຕົວະ. ນັ້ນແຫຼະ ໃຫ້ສະຫຼົດສັງເວດຕົວເອງເດີ ໃຜກໍດີ ຈາກໜັກໄປຫາເບົາ. ອັນນີ້ໝາຍເຖິງຕົ້ນຂອງເດຍລະສານຈັ່ງຊີ້ ຄົນຕາຍຊາດນີ້ຫ່ວງໄຮ່ຫ່ວງນາຢູ່ນີ້ ໂອ້ຍ ດີໃຈ ດີໃຈລັກສະນະວ່າ ກູປູກຜັກໄດ້ຂາຍດີ ງາມດີ ຕາຍຊ້ຳ ອາດຈະໄປເປັນໄຮ່ຊະກ່ອນ ໄຮ່ຜັກຫັ້ນນາ ຫຼືຊິຈັກແທ່ຢູ່ໃນຫັ້ນນາ ຕາຍຈາກນັ້ນແລ້ວກໍໄປຕົກນະລົກເດ້. ບັດນີ້ເອີ້ນວ່າຈາກເບົາໄປຫາໜັກ. ອັນພວກຈາກໜັກ ຄືເຮົາເລື່ອງມະນຸດສະເດຍລະສາໂນວ່ານ ຈິດໃຈມັນເປັນມາຈັ່ງໃດ? ຕອນມາເປັນເດຍລະສານ ເລີຍເກີດກາຍເປັນຜູ້ອາພັບ ອາພັບທັງທີ່ຢູ່ອາໄສ ເພາະເປັນສະໄໝນີ້ຊາດນີ້ ນີ້ເສດມັນເດ້ ເສດມັນເດ້ນີ້ ອັນຕົນໜັກມາຫາເບົາເດ້ນີ້ ເນຍ ເສດມັນເດ້ນີ້ ເປັນເດຍລະສານນີ້ ຄັບແຄບທັງທີ່ຢູ່ອາໄສ ຄັບແຄບທັງອາຫານ ແມ່ນບໍ່ລະ? ຄັບແຄບທັງເສື້ອຜ້າອີກ ແລ້ວກໍຊີວິດໄມ່ເປັນອິດສະຫຼະ. ສັດຕົວນັ້ນທີ່ຖືກມອງວ່າເປັນອະສອລະພິດໜຶ່ງ ເປັນທາດສອງ ເປັນອາຫານສາມ ຖືກມອງຢູ່ສາມແງ່. ເພາະວ່າຄົນຜູ້ນັ້ນໃນຊາດນີ້ເປັນດຽວນີ້ນີ້ແໝ ວ່າຕັດສິນເປັນດຽວນີ້ນີ້ແໝ ຕັດສິນເປັນດຽວນີ້ ແຕ່ວ່າລາວໄປຕົກໜັກມາຊະກ່ອນ ອີກເທົ່າໃດອະສົງໄຂ ລາວຈັ່ງມາຫາຕົວເບົາ ເບົາເປັນເດຍລະສານ ຈັກວ່າລະ. ຄືຊາດນີ້ລາວເປັນແບບນີ້ ປູ້ນຈາກໜັກຊະກ່ອນຈັ່ງມາເປັນອີກເດ້ ບຸນນັ້ນລືມແລ້ວເດ້ນີ້ເນາະ ມັນທຳມະດາເດ້. ຈັ່ງຊັ້ນແຫຼະ ບາດນີ້ພວກຈາກເບົາໄປຫາໜັກ ຈັກວ່າລະ ເປັນເດຍລະສານ ສຸເປັນງູ ໄປກິນກົບໄປກິນຂຽດ ຫຼືສູ້ກັນເອງ ຕາຍດ້ວຍຄວາມໂກດກຽດ ກຽວກາດ ລົງນະລົກ. ນີ້ແຫຼະ ຈາກເບົາຫາໜັກ ຈາກໜັກຫາເບົາ ຈາກເບົາຫາໜັກ ມັນທຳມະດາເດ້ ພວກເຮົາເອີຍ. ສັງສາລະວັດອັນນີ້ມັນໜ້າສົມເພດເດ້ເນາະ. ຕາບໃດທີ່ບໍ່ວາງອັດຕາຕົວຕົນບໍ່ທັນເປັນ ຕາບໃດທີ່ຍັງມີຄວາມຜິດຄວາມຖືກ ເຂົ້າໃຈບໍ່ລະ? ຕາບໃດທີ່ຍັງມີຜິດມີຖືກ ຕາບໃດທີ່ຍັງມີອາລົມຄວາມຮູ້ສຶກໃນຄວາມພໍໃຈ ແລະ ບໍ່ພໍໃຈຢູ່ ຕາບນັ້ນເກີດຄືເກົ່າ ເກີດເປັນຫຍັງກໍສ້າງສັດຄືເກົ່າ. ຜູ້ກ່ຽວຂ້ອງໃນອາລົມທັງເບິດນັ້ນແຫຼະ ສັດ. ເຮັດຈັ່ງໃດເຮົາຊິບໍ່ມີອາລົມຫັ້ນ? ລົມຫາຍໃຈນີ້ບໍ່ມີອາລົມເດີ ເຮັດຢູ່ສ່ຳນີ້ແຫຼະ. ນັ້ນແຫຼະ ເຮົາຈຶ່ງວ່າເຮົາບໍ່ບາດບັນກັນຂ້າມກັບໃຜເດ້ ທີ່ເຮົາເວົ້າອອກມານີ້ ມີແຕ່ເອົາຄວາມຈິງເດ້ມາເວົ້າ ແຕ່ວ່າກໍຈິງເຮົາແຫຼະ ພວກເຂົາປອມກໍປອມໄປເນາະ. ຈັ່ງຊັ້ນຕົວະ ທັກທ້ວງມາ ກູຖີບໄປຄືກັນ ກູສະອອນແມ່ງໄປເດ້ເນາະ ຕາສິນເຮົາ ເອົາຕາສິນເດ້ໄປເປັນມືປືນ ຖ້າມີຫຍັງມາກໍຖາມໃຫ້ຕາສິນໂລດແລ້ວ ບໍ່ແມ່ນເຮົາເດ້ ຫົວໜ້າໄປໃສ ໝ່ຳກ່ອນໝູ່ແລ້ວ ແລ່ນ ແລ້ວກໍນັ້ນແຫຼະ ເອົາ ສະມາທານ.